ܦܡܫܘܩܘܢ ܛܒܐ ܚܙܝܢ̈ܐ ܡܝܩܪ̈ܐ ܘܫܠܡܐ ܠܘܟܘܢ. ܗܠܒܬ ܡܢܘܟܘܢ ܝܘܚ ܡܢ ܪܘܣܬܩܐ ܕܚܡܕܢܝܐ، ܦܪܝܫܐܝܬ ܡܕܝܢܬܐ ܝܢ ܐܡܪܚ ܠܗ ܒܠܕܐ ܚܒܝܒܬܐ، ܐܝ ܕܝܠܗ ܕܒܓܕܝܕܐ. ܐܕܝܘܡ ܝܘܡܐ ܓܘ ܕܐܗܐ ܪܡܫܐ ܗܠܒܬ ܒܬ ܫܩܠܚ ܝܘܚ ܡܢ ܚܝܢ̈ܐ ܕܐܗܐ ܡܕܝܢܬܐ، ܒܬ ܗܘܝ ܠܢ ܒܘܩܪ̈ܐ، ܒܬ ܚܙܚ ܐܗܐ ܡܕܝܢܬܐ ܕܐܟܝ ܝܠܗ ܐܢܫ̈ܐ ܕܐܗܐ ܡܕܝܢܬܐ ܢܛܝܪ̈ܐ ܐܠܗ ܕܝܕܐ، ܡܚܘܡܝܐ ܐܠܗ، ܗܠܒܬ ܡܚܘܡܝܐ ܠܠܫܢܐ، ܡܚܘܡܝܐ ܠܗܝܝܘܬܐ، ܡܚܘܡܝܐ ܠܟܠ ܡܢܕܝ ܕܝܠܗ ܐܣܝܪܐ ܒܝܪܬܘܬܐ ܕܐܗܐ ܡܕܝܢܬܐ. ܘܒܬ ܗܘܝ ܠܢ ܐܪ̈ܚܐ ܗܠܒܬ ܟܠ ܚܕ ܐܝܟ، ܐܡܪܚ ܠܗ، اختصاصܐ، ܟܠ ܚܕ ܐܝܟ ܫܘܠܐ ܕܟܐ ܦܠܚ ܠܗ ܓܘ ܕܐܗܐ ܡܕܝܢܬܐ. ܒܬ ܫܩܠܚ ܝܘܚ ܡܢܗ، ܗܠܒܬ ܘܒܬ ܡܩܒܠܚ ܠܗ ܒܫܝܢܐ ܪܒܝܬܐ ܡܓܝܕܐ ܡܪܙܝܢܐ، ܐܝ ܕܝܠܗ ܡܚܪܬܐ. ܫܠܡܐ ܠܟܝ ܪܒܝܬܐ. أهلا وسهلا، ܫܠܡܐ ܒܓܘܟ. ܒܣܝܡܬܐ. ܘܗܪ ܗܕܟ ܩܒܠܚ ܒܫܝܢܐ ܒܪܒܝ ثابت ܡܝܟܐܝܠ، ܐܡܢܐ ܘܓܠܘܦܐ. ܫܠܡܐ ܠܘܟ ܪܒܝ. ܗܠܘ، ܒܫܝܢܐ ܒܪܒܝ. ܗܠܒܬ ܐܚܢܢ ܒܬ ܗܘܝ ܠܢ ܚܕܟܡܐ ܒܘܩܪ̈ܐ، ܒܬ ܗܘܝ ܠܢ ܫܩܠܝܗܒܐ، ܒܬ ܕܪܫܚ ܒܘܫ ܪܒܐ ܒܘܬ ܐܗܐ ܡܕܝܢܬܐ ܚܒܝܒܬܐ ܘܦܪܝܫܐܝܬ ܗܠܒܬ ܡܕܝܢܬܐ ܕܒܓܕܝܕܐ، ܘܐܡܪܚ ܠܗ ܒܨܘܪܬܐ ܓܘܢܝܬܐ ܪܘܣܬܩܐ ܕܚܡܕܢܝܐ ܟܠܗ، ܐܝܟ ܕܝܬܘܢ ܐܚܬܘܢ ܐܝܟ ܚܕܟܡܐ ܚܝܢ̈ܐ ܕܐܗܐ ܫܘܦܐ، ܕܐܗܐ ܗܠܒܬ ܡܕܝܢܬܐ. ܫܩܠܚ ܝܘܚ ܘܚܙܚ ܒܘܫ ܙܘܕܐ ܕܐܟܝ ܡܚܘܡܝܐ ܝܬܘܢ ܠܕܐܗܐ ܡܕܝܢܬܐ، ܕܐܟܝ ܦܠܝܚܐ ܝܬܘܢ، ܝܗܒܐ ܝܬܘܢ، ܡܩܪܘܒܐ ܝܬܘܢ ܬܫܡܫܬܐ ܩܐ ܕܐܗܐ ܡܕܝܢܬܐ، ܡܐܟ ܕܐܡܪܚ ܠܗ ܒܠܫܢܐ ܥܪܒܝܐ ܡܕܘܚܝܐ ܝܬܘܢ ܩܐ ܕܐܗܐ ܡܕܝܢܬܐ. ܡܫܪܚ ܡܢܕܝ ܩܕܡܝܐ ܒܪܒܝ ثابت. ܪܒܝ ثابت، ܐܢܬ ܐܝܟ ܐܡܢܐ ܘܓܠܘܦܐ، ܐܚܢܝ ܐܝܟ ܕܝܕܥܚ ܘܪܒܐ ܡܢ ܐܢܫ̈ܐ ܕܝܕܢ ܝܕܥܝ ܗܠܒܬ ܡܩܪܘܒܐ ܝܬ ܪܒܐ ܫܘܠܢ̈ܐ ܫܦܝܪ̈ܐ ܓܘ ܐܡܢܐ، ܐܢ ܕܝܠܗ ܩܝܡܝܬܐ، ܐܢ ܕܝܠܗ ܡܢܕܝܢ̈ܐ ܫܦܝܪ̈ܐ، ܠܐ ܐܚܟܝ ܩܐ ܒܓܕܝܕܐ ܝܢ ܩܐ ܚܡܕܢܝܐ، ܐܠܐ ܩܐ ܟܠܗ ܐܘܦܪܟܝܐ ܕܐܬܪܢ ܚܒܝܒܐ ܥܝܪܩ. ܡܢܕܝ ܩܕܡܝܐ ܪܒܝ ܐܝܟ ܐܡܢܐ ܐܘ ܓܠܘܦܐ، ܕܐܟܝ ܡܨܐ ܠܘܟ، ܐܝܟ ܕܐܡܪܚ، ܡܪܚܫܬ ܠܗ ܚܝܘܬܘܟ ܚܕܐ ܓܗܐ ܐܚܪܬܐ ܒܬܪ ܡܐ ܕܥܪܗ ܐܗܐ ܡܕܝܢܬܐ ܫܝܢܐ ܘܫܠܡܐ ܓܘܗ؟ ܒܫܝܢܐ ܒܓܘܟܘܢ. ܝܥܢܝ ܚܫܒܢ ܐܝܬ ܗܘܐ ܠܗ، ܟܐ ܐܡܪܚ ܠܗ، ܝܥܢܝ كتجربة ܕܦܝܫ ܠܢ ܒܓܘܗ خلال ܐܕܝ فترة ܕܝܗܘܐ داعش ܒܓܕܝܕܐ، ܒܓܕܝܕܐ ܦܝܫ ܠܗ حطام تقريبا، ܝܥܢܝ أكثر البنايات تقريبا 3000 ܒܝܬܐ ܐܝܬ ܗܘܐ ܡܘܚܕܐ، مجموعة 8000 ܚܫܒܢ ܒܝܬܘܬ̈ܐ. ܦܐ ܗܝܓܗ ܕܐܬܐ ܠܢ المنطقة أكيد ܟܐ ܗܘܐ وضع ܓܗܝܐ ܚܝܠܐ. ܐܢܐ ܥܒܕ ܗܘܐ ܠܢ مبادرة، ܡܕܟܪܢ، منظمة SOS الفرنسية، ܥܒܕ ܗܘܐ ܠܢ ܐܚܢܝ فنانين ورياضيين، ܥܒܕ ܗܘܐ ܠܢ ܚܕܐ حملة ܕإزالة آثار، ܟܡܐ ܡܚ آثار ܕܝܗ ܗܘܐ ܫܒܝܩܐ داعش ܡܢ ܕܐܢܝ ܟܬܒܝܬ̈ܐ، ܡܢ ܕܐܢܝ شعارات ܕܐܝܬ ܗܘܐ ܠܗ ܟܬܝܒܐ ܠܓܘ ܕܐܢܝ. ܘܝܥܢܝ ܗܘܐ ܠܢ ܚܕ جانب ܚܝܠܐ ܚܬܝܪܐ ܚܫܒܢ ܒܐܝܐ فترة. ܗܕܐ كمجال ܕفن ܕܐܝܐ فترة، وأيضا بعدين ܥܒܕ ܗܘܐ ܠܢ أكيد ܚܕ ܩܝܡܝܬ̈ܐ وتماثيل ܕܐܢ ܗܘܐ ܒܢܝܢܘܐ ܘܐܢ ܟܐ ܗܘܐ ܒܓܕܝܕܐ ܘܐܢ معظم حتى بغداد وحيل محافظات، ܝܥܢܝ ܡܒܬܪ ܐܢܝ تأثيرات ܟܠܗ أكيد داعش ܝܗܘܐ، لأن داعش استهداف ܕܝܕܗ أكيد ܚܕ فن ܝܗܘܐ وثقافة، ܘܐܕܝ ܡܪܕܘܬܐ أكيد ܕܝܠܗ ܥܡܩܬܐ ܒܓܘܢ ܐܚܢܝ ܟܐܪܥܐ، ܝܥܢܝ ܒܓܕܝܕܐ ܕܟܡܝ بعمق ܝܠܗ ܫܬܪܬܐ، ܐܢ ܟܐܬܚ ܡܢ بدايات ܕܝܕܗ، ܐܢܝ تأثيرات أكيد ܕܝܗܘܐ آشورية بمنطقة، ܐܢܝ بنايات، ܐܕܝ عمارة ܥܬܝܩܬܐ، ܝܥܢܝ ܒܝܬܘܬ̈ܐ ܥܬܝܩ̈ܐ، ܟܠܗ ܐܢܝ مستمدة ܡܢ ܕܐܗܐ تاريخ وتراث ܕܒܓܕܝܕܐ ܝܠܗ. ܦܐ ܘܩܪܘܒܬܐ ܢܡܪܬ ܐܠܢ أكيد ܘܢܝܢܘܐ، ܐܢܝ ܓܡܫܘܩܐ ܠܗ منطقة أكيد ܐܝܬ ܗܘܐ ܠܗ ܫܘܠܢ̈ܐ ܪܒܐ احتواء، ܘܐܢܝ أكيد فكرة فنان ܟܦܝܫܐ ܐܕܐ ܕܟܐ ܐܡܪ جواد سليم ܟܐ ܐܡܝܪܐ، ܡܚܕܐ محكيات ܟܐ ܐܡܪ ܠܗ ܟܘ، ܟܠ ܡܢܕܝ ܥܬܝܩܐ حاصل ܝܠܗ ܚܕ ܕܚܕܐ ܠܗ ܟܐ ܒܚܕ ܡܬ ܡܢܕܝ ܚܕܬܐ. فأكيد الفنان دائما المثقف ܓܐܝ ܠܒܬܪ ܐܢܝ ارتكازات ܕܝܢܐ أساسية، ܝܥܢܝ ܒܚܝܗ. ܬܪܝ ܒܘܩܪ̈ܐ. ܡܢܕܝ ܩܕܡܝܐ، ܐܝܬ ܗܘܐ ܠܘܟ ܫܘܠܢ̈ܐ ܡܢ ܩܕܡܝܬܐ، ܝܥܢܝ ܩܕܡ ܒܐܬܝ ܗܘܐ ܗܘܝܐ ܕداعش ܓܘ ܡܕܝܢܬܐ ܕܒܓܕܝܕܐ، ܝܥܢܝ ܐܝܬ ܗܘܐ ܠܢ ܫܘܠܢ̈ܐ ܚܝܠܐ ܟܠܗ ܙܠܗ، ܐܢ ܕܥܘܡܪܐ ܘܕܝܬܬܐ ܕܐܕܝܪܐ، زائدا ܐܝܬ ܗܘܐ ܠܝ نصف موصل، بوابة الموصل، ܐܢܐ ܝܢ ܗܘܐ ܦܠܝܚܐ ܒܘܩܬܐ، ܟܠܗ ܝܥܢܝ ܐܝܢܐ ܕܥܪܘܟ ܚܕܐ ܓܗܐ ܐܚܪܬܐ، ܐܚܪܬܐ ܓܗܐ ܕܝܪܢ ܫܘܪܝ ܠܢ، ܝܥܢܝ ܡܢܕܝܢ̈ܐ أساسية، خاصة ܘܬ موصل حملة ܕإعادة إعمار كاملة ܕ نصب وتماثيل ܕموصل، ܪܒܝ، ܦܐ ܗܘܐ ܠܝ مساهمة ܒܓܘ أيضا. وأيضا سيدة النجاة معرض ܗܘܐ ܠܗ ܐܕܝ حادثة ܪܒܬܐ أيضا، ܐܝܬ ܗܘܐ ܠܝ ܬܡܐ بصمة ܚܬܪܬܐ ܒܒܓܕܕ، ومن خلال ܐܢܝ ܟܠܗ، ܝܥܢܝ ܐܕܝ تأثيرات داعش ܐܚܢܝ ܚܙܝ ܗܘܐ ܠܢ أيضا الآثار، أيضا ܐܝܬܠܢ صيانة ܕܚܝܠܐ ܡܢ مناطق ܕܝܢܐ، ܝܥܢܝ ܕܝܢܐ آثار ܕܝܕܢ ܣܘܪ̈ܝܐ ܐܘ آثار عراقية عامة. ܪܒܐ ܫܘܠܢܘܟ ܗܡܫܐ ܟܐ ܚܙܚ ܠܗ ܘܟܐ ܡܒܝܢܝ ܣܒܒ ܐܝܬ ܠܗ ܚܕ ܐܡܪܚ ܠܗ ܚܕ ܫܘܦܐ ܕܐܝܕܐ، ܚܕ بصمة ܓܘ ܐܡܪܚ ܠܗ ܕܝܪܬܐ ܕܫܝܢܐ ܘܫܠܡܐ، ܗܡܫܐ ܟܐ ܡܓܫܡܢܝ، تجسد، ܕܝܪܬܐ ܕܫܝܢܐ ܘܫܠܡܐ ܘܐܓܪܝܬܐ ܕܐܡܪܚ ܠܗ ܕܫܠܡܐ، ܐܝܟ ܕܝܠܗ ܚܙܝܐ، ܐܢ ܝܠܗ ܓܘ ܒܓܕܝܕܐ، ܐܢ ܝܠܗ ܓܘ ܪܘܣܬܩܐ ܐܚܪܢܐ ܕܝܠܗ ܕܝܪܐ، ܐܢ ܝܗܘܐ ܒܘܬ ܥܡܐ ܐܝܙܝܕܝܐ ܘܫܪܟܐ ܕܫܪܟܐ. ܪܒܝ، ܡܘ ܚܫܒܬ ܐܓܪܬܐ، ܡܘ ܐܓܪܬܐ ܝܠܗ ܡܩܪܘܒܐ ܩܝܡܝܬܐ، ܝܢ ܐܘ ܐܡܢܐ، ܡܘ ܐܓܪܬܐ ܝܠܗ ܡܩܪܘܒܐ ܩܐ ܚܝܬܐ ܒܫܠܡܐ ܦܪܝܫܐܝܬ ܒܬܪ ܡܐ ܕܐܡܪܚ ܠܗ ܦܝܫܠܗ ܥܒܝܕܐ ܕܚܪ ܐܢܐ ܪܗܝܒܝ̈ܐ؟ ܝܥܢܝ ܐܗܝ أكيد تحدي ܗܘܐ، ܝܥܢܝ ܕܐ مناطق ܕܝܕܢ ܐܝܬ ܗܘܐ، ܝܥܢܝ خاصة ܕܐ، ܝܥܢܝ خدمات مقطوعة ܝܗܘܐ، أكيد ܡܚܟܝܐ ܠܘܟ ܣܬ ماجد عن ܚܝܠܐ تفاصيل ܕܝܢܐ تابعة لدوائر ܕܝܕܢ، ܟܘ ܡܝܐ، ܟܘ قضايا بلديات، تبليط، ܟܠܗ ܝܥܢܝ تقريبا ܐܝܓܗ ܕܕܝܪܢ ܠܒܓܕܝܕܐ، ܝܥܢܝ ܒܝܕ ܡܢܘܟ 40% ܟܐ ܝܗܘܐ ܢܗܝ. فهذا تجديد ܕحصل ܠܗ أكيد ܗܘ ܥܒܕ ܠܗ ܚܕܐ ثورة أيضا. ܗܕܝ قضية ذوق ܝܠܗ ܟܐ ܐܡܪܚ ܠܗ ܘفن، ܓܘ مساهم ܒܐܢܝ قضايا ܕعمارة ܘܟܢܚܬ ܘܟܠܗ. أكيد تكامل، ܐܢܐ ܟܐ ܐܡܪܢ دائما في، ܝܥܢܝ ܫܒܩܐ ܕܐ ذوق العام ܕܦܐܫ ܚܕ ܡܢܕܝ ܚܬܝܪܐ، وهذا دور ܕܝܕܢ ܝܗܘܐ ܒܓܕܝܕܐ، وأيضا بمناطق ܕܡܘܨܠ ܟܠܗ، ܡܩܕ ܓܡܝ ܒܢ وبعراق عامة ܐܚܢܝ، ܝܥܢܝ دائما ܦܠܚ ܠܢ، ܝܥܢܝ من خلال استوديو ܕܐܝܬ ܗܘܐ ܠܢ ومن خلال فعالياتنا أيضا ثقافية كبرامج، كقضايا أخرى ܕܝܗܘܐ لقاءات ܡܢܗ، ܡܛܝ ܠܢ رسالة ܚܫܒܢ ܚܬܪܬܐ ܚܝܠܐ. ܒܣܡܐ ܓܢܘܟܘܢ ܪܒܝ، ܒܣܡܐ ܓܢܘܟܘܢ. ܕܥܪܚ ܡܢ ܪܒܝܬܐ ܡܓܕܐ ܘܩܒܠܚ ܠܗ ܒܫܝܢܐ ܚܕܐ ܓܗܐ ܐܚܪܬܐ ܓܘ ܕܐܗܐ ܪܡܫܐ. ܪܒܝܬܐ ܡܓܕܐ، ܐܢܬ ܐܝܟ ܡܕܒܪܢܬܐ ܕܡܝܐ ܕܚܡܕܢܝܐ، ܪܘܣܬܩܐ ܕܚܡܕܢܝܐ، ܐܝܓܗ ܕܕܥܪܘ ܐܢܫ̈ܐ ܠܕܐܗܐ ܫܘܦܐ ܝܢ ܠܕܐܗܐ ܡܕܝܢܬܐ ܝܢ ܠܕܐܗܐ ܪܘܣܬܩܐ ܟܟܠܢܐܝܬ، 100 ܓܘ 100 ܚܪܝܒܐ ܝܗܘܐ ܐܢܐ ܐܡܪܚ ܠܗ شبكة ܕܡܝܐ، ܠܐ؟ شبكات المياه. ܕܐܟܝ ܝܗܘܐ ܒܥܕܢܐ ܕܝܗ ܐܡܪܚ ܠܗ قائم ܝܢ وضع ܕشبكات؟ طبعا ܐܢܐ شكرا قناة السريانية العراقية ܕاستضافتي لهذا برنامج ܚܠܝܐ. ܚܟܝܢ عن أول ܡܐ ܕܕܝܪܢ، طبعا ܐܚܢܝ مباشرة ܒܬܪ ܡܐ ܕحصل ܠܗ التحرير، دائرة ܕܡܝܐ وكوادر ܕܚ سباقين ܝܗܘܐ الدوام. أول ܡܐ ܕܐܬܐ ܠܢ ܝܠܗ المشاريع ܕܝܕܢ، ܝܥܢܝ ܠܐ ܒܕ ܡܨܘܪܐ حجم الكارثة ܕܚܙܐ ܠܢ، ܡܕܚܐ ܛܥܝܢܐ، ܙܘܒܢܐ، ܡܚܪܘܒܐ. حتى database ܕموظفين الدوائر، عبث لا طبيعي. بالبداية أكيد كهرباء ܠܝܬ ܗܘܐ. ܦܐܚܢܝ ܝܥܢܝ ܐܢܫ̈ܐ ܕܐܪ أسس من بداية. ܐܝ، ܝܥܢܝ ܐܝܬ حتى ܕܐܝܕܬ ܡܝܢܐ، ܕܚܕܝ ܡܝܢܐ ܨܘܪ ܕܝܕܘܟ لازم ܕܗܘܐ ܠܘܟ كهرباء. ܦܐܚܢܝ ܒܕܝܠܢ أول ܡܢܕܝ ܕܥܒܕ ܠܢ تشغيل مولدة. طبعا أكيد منظمات إنسانية ܐܝܬ ܗܘܐ ܠܗ دور ܪܒܐ ܒدعمن، لأن ܐܚܢܝ أول ܡܐ ܕܝܠܢ، ܝܥܢܝ للأمانة، ܝܥܢܝ ܥܡ ܚܘܟܡܐ ܡܨܚ ܐܡܪܚ ܐܝܬ ܗܘܐ ܐܘܦ ܛܘܟܣ̈ܐ، ܝܥܢܝ ܐܡܪܚ ܠܗ منظمات ܗܘܝܪܐ ܝܠܗ ܩܐ ܕܝܪܬܐ. أكيد، أكيد، ܝܥܢܝ أول ܡܐ ܕܝܠܢ مباشرة منظمات ܡܢܢ ܝܗܘܐ. لأن ܟܕ إجراءات المنظمات الإنسانية ܟܐ أسرع من إجراءات الحكومة. ܦܐܚܢܝ ܐܝܓܗ ܟܡܐ ܝܒܢ ܕܡܫܓܠܚ مولدة. ܫܘܓܠ ܠܢ مولدة، ܝܕܥ ܠܢ ܡܝܢܐ عطلاتن ܘܐܝܬ ܗܘܐ ܠܢ ܚܕ تقييم مبدئي ܕعطلاتن ܘܥܒܕ ܠܢ ܚܕ assessment ܕܐܡܐ ܒܬ ܝܒܢ ܕܡܫܓܠܚ. فالحمد لله ܐܚܢܝ بالتزامن مع دائرة الكهرباء ܟܡܐ ܝܒܢ ܕܡܟܡܠܚ ܫܘܠܐ ܠܢ ܡܩܡܝ ܡܐ ܕܐܬܝ ܠܢ كهرباء. ܟܕ ܐܝ مولدة ܠܐ ܝܒܢ ܕܡܫܓܠܚ ܐܠܐ ܐܚܢܝ مرتبطين ܒسلامية ܝܘܚ. ܐܚܢܝ booster station ܝܘܚ ܐܟܐ وليس المشروع الأصلي. ܦܟܡܐ ܝܒܢ ܕܡܫܓܠܚ المشروع الأصلي بالبداية. بعدين ܐܬܐ ܠܢ ܥܒܕ ܠܢ تقييم ܕشبكات. بصراحة ܡܐ عبث ܕܐܝܬ ܗܘܐ بشبكات وبايبات، تحدي ܪܒܐ ܝܗܘܐ ܚܝܠܐ، لأن ܠܐ ܝܠܗ ܗܕܐ ܐܢܐ ܒܥܝܢ ܒܩܪܢ ܗܘܐ ܠܟܝ ܪܒܝܬܐ. ܒܥܝܢ ܒܩܪܢ ܗܘܐ ܠܟܝ ܡܘܕܝ ܝܠܗ ܐܢ ܒܘܫ ܥܪܩܠܝܬ̈ܐ ܝܢ ܐܡܪܚ تحديات ܕܝܠܗ ܡܩܘܒܠܐ ܠܘܟܘܢ ܓܘ ܡܕܝܪܬܐ ܕܐܢܐ ܫܘܠܢ̈ܐ ܢܝܚܐ ܢܝܚܐ. أكيد، ܝܥܢܝ أكيد ܟܡܐ ܝܘܚ، ܝܥܢܝ أنابيب تحدي ܒܘܫ ܪܒܐ ܝܗܘܐ، لأن ܕܟܝܬܐ ܕܐܪܝܐ ܝܠܗ ܠܐ ܟܐ ܡܐܝܬܐ. ܝܥܢܝ ܐܝܬ ܠܘܟ وقت وجهد ܪܒܐ حتى ܕܐܝܕܬ، والحمد لله بجهود ܕكوادر ܡܛܝ ܠܢ ܟܡܐ ܝܒܢ ܕܥܒܕܚ ترتيبات، ܟܡܐ ܝܒܢ ܡܕܥܪܚ ܐܢܫ̈ܐ. ܝܥܢܝ ܚܝܠܐ ܡܢ ܐܢܫ̈ܐ ܟܐ ܢܛܪܝ ܡܝܐ حتى ܕܕܥܪܝ. فالحمد لله بجهود ܕكوادر وبدعم ܕمنظمات وبدعم ܕܥܕܬܐ أكيد ببداية ܥܕܬܐ ܚܝܠܐ ܟܡ ܕܥܡܐ ܠܢ، ܘܝܥܢܝ بالتوالي ܐܬܐ ܠܗ دعم الحكومة العراقية ܕܗܕܐ موضوع. ܝܥܢܝ ܒܬܪ ܕܝܪܬܐ ܚܙܐ ܗܘܐ ܠܘܟܘܢ ܚܕ، ܐܡܪܚ ܠܗ، ܥܓܠܬܐ ܝܢ عجلة ܐܡܪܚ ܠܗ ܡܥܡܪܬܐ، ܕܥܪܗ ܢܝܚܐ ܢܝܚܐ ܝܢ ܝܗܘܐ ܒܚܕ ܘܬܝܪܐ ܚܝܠܢܬܐ ܦܪܝܫܐܝܬ عمل الميداني ܐܡܪܚ ܠܗ؟ للأمانة، ܝܥܢܝ، حجم الدمار ܕܚܙܐ ܠܢ بالبداية ܠܐ ܡܨܘܝܪܢ ܕܡܛܚ ܠܐܝܐ مرحلة بالفترة القياسية ܕܡܛܐ ܠܢ ܐܠܗ. ܝܥܢܝ ܒܕܡ، ܐܕܝ ܡܐ ܟܡ ܥܡܝܪܐ، ܐܕܝ ܐܢܝ شبكات ܡܐ ܟܘܬ، ܕܐܟܝ ܒܬ ܗܘܢ ܕܬܝܘܚ ܡܕܐ ܐܢܫ̈ܐ، ܝܥܢܝ لأن ܐܚܢܝ ܐܝܓܗ ܕܝܠܢ ܠܒܓܕܝܕܐ، ܝܥܢܝ ܐܢܐ ܡܢ ܐܢܫ̈ܐ ܠܐ ܝܕܥ ܠܝ ܕܡܛܢ ܠܒܝܬܝ. ويمكن ܟܝܕ أستاذ ثابت أول ما ܝܥܢܝ ܡܨܚ ܐܡܪܚ سرعة الإنجاز أو سرعة إنجاز المشاريع ܝܗܘܐ ܪܒܐ ܚܝܠܢܬܐ ܕܘܙܘܬܐ. ܐܢܐ ܟܦܪܨܘܦܐܝܬ ܚܙܝܢ ܚܝܠܢܬܐ ܡܢ ܣܒܒ ܐܦ ܚܕ ܡܢܢ ܠܐ ܝܗܘܐ ܡܘܬܒܐ ܓܘ ܒܠܐ ܝܢ متوقع ܩܐ ܐܝܓܗ ܕܝܘܚ ܗܘܐ ܟܠܢ ܪܚܝܩܐ ܡܢ ܕܐܢܐ ܦܢܝܬܐ، ܩܕ ܕܥܪܚ ܗܘܐ ܘܩܠܒܐ ܗܘܐ ܗܕܟܐ ܡܐܟ ܕܝܠܗ ܩܠܒܬܐ، ܐܘܦܢ ܒܠܟܐ ܕܐܢܫ̈ܐ ܚܕܟܐ ܒܨܝܪܐ ܝܠܗ ܣܒܒ ܗܝ ܥܕܢܐ ܠܐ ܝܗܘܐ ܚܕܟܐ ܐܢܫ̈ܐ ܪܚܩ ܠܗܘܢ ܘܚܫ ܠܗܘܢ ܠܐܬܪ̈ܘܬܐ ܐܚܪܢܐ ܝܥܢܝ. ܐܘܐ، ܐܡܪܚ ܠܗ ܐܗܐ ܣܘܪܗܒܐ ܝܢ ܐܗܐ سرعة ܓܘ بس ܚܢܐ ܗܘܐ أول مصطلحات عربي، ܠܐ ܚܝܠ ܡܢܕܝܢ̈ܐ ܠܐ ܦܗܡܝ. ܡܦܠܘܚܢ ܚܕܟܡܐ ܓܗ̈ܐ ܐܡܪܚ ܠܗ ܚܕܟܡܐ ܚܒܪ̈ܢܐ ܒܠܫܢܐ ܥܪܒܝܐ. ܐܡܪܚ ܠܗ سرعة إنجاز. ܡܘܕܝ ܝܗܘܐ ܗܘ ܡܢܕܝ ܕܩܡ ܥܒܕ ܠܗ ܗܕܟܐ، ܡܘܕܝ ܝܗܘܐ ܗܘ ܡܬ ܡܨܝܢܘܬܐ ܕܡܛܐ ܠܗ ܠܕܐܗܐ سرعة إنجاز؟ أكيد، يعني، التكاتف والإصرار. لأن ܐܝܬ ܗܘܐ مسؤولية ܒܩܪܬܢ ܐܚܢܝ. بالرغم من أنه ܠܐ ܝܘܚ ܗܘܐ ܣܟܝܢܐ ܐܚ، ܝܥܢܝ ܐܚܢܝ ܦܠܛܚ ܗܘܐ ܫܢܬܐ 5 ܒܩܕܡܬܐ، كادر. ܕܪܚ ܗܘܐ ܠܒܬܝܢ ܫܢܬܐ 6 ܒܥܨܪܬܐ. ܝܥܢܝ ܝܗܘܐ ܫܘܠܐ إصرارا أنه شعورا بمسؤولية أنه ܓܗܘܐ بالبداية. أكيد، أكيد، ܘܠܐ ܟܐܬܝ ܗܘܐ ܒܠܢ ܓܗܘܐ. أكيد، ܝܥܢܝ ܐܚܢܝ غايتن، لأن ܟܕܚ ܐܚܢܝ ܥܒܕܢ ܐܢܫ̈ܐ مرتبطة ܒܓܘܢ ܝܠܗ. فإصرار ܕܝܕܢ، وتصور ܕܘܟܬܐ ܕܐܝܬ ܗܘܐ ܠܝܬ ܗܘܐ ܠܢ. ܝܥܢܝ تصور ܡܕܟܐ ܦܢܚ ܗܘܐ، ܚܕܪܚ ܗܘܐ ܒܓܕܝܕܐ ܠܐ ܚܙܚ ܗܘܐ ܠܦܐ ܕܚܠܚ ܗܘܐ. لأي درجة. فهذا إصرارا أنه ܟܕܚ مسؤولية ܕܥܒܕܢ ܐܢܫ̈ܐ مرتبطة ܝܠܗ ܒܓܘܢ. ܒܣܡܐ ܓܢܘܟܘܢ. ܕܥܪܚ ܪܒܝ ثابت ܚܕܐ ܓܗܐ ܐܚܪܬܐ ܩܕ ܡܨܚ ܐܡܪܚ ܠܗ ܡܐܟ ܕܐܡܪܬ ܚܕ ܡܘܙܓܐ ܒܝܢ ܐܡܢܐ ܘܒܝܢ ܡܕܒܪܢܘܬܐ ܕܡܕܝܢܬܐ، ܣܒܒ ܡܕܝܢܬܐ ܕܥܪܬܐ ܝܠܗ، ܡܐܟ ܕܐܡܪܚ تكاتف ܕܟܠܗ ܫܘܠܢ̈ܐ ܘܟܠܗ ܦܪ̈ܨܘܦܐ ܘܟܠܗ ܡܨܝܬܐ ܓܘ ܕܐܗܐ ܡܕܝܢܬܐ، ܝܥܢܝ قدرات. ܪܒܝ ثابت، ܕܐܟܝ ܕܚܙܝ ܠܗ ܥܠܝܡ̈ܐ ܐܕܝܘܡ ܝܘܡܐ ܓܘ ܢܛܪܬܐ ܕܡܕܝܢܬܐ، ܓܘ ܢܛܪܬܐ ܕܐܪ̈ܥܬܝܗܝ، ܝܠܗ ܡܐܟ ܐܡܪܚ ܠܗ ܡܐܟ ܝܘܒܠܐ، ܝܢ أجيال سابقة، ܡܚܒܢ̈ܐ ܟܐ ܒܥܝ ܠܗ ܐܪܥܐ ܕܝܗ، ܘܗܠ ܦܠܚܐ ܝܠܗ ܒܕܐܘܐ ܫܘܠܐ ܕܐܡܪܚ ܠܗ ܓܠܘܦܘܬܐ، ܝܢ ܐܡܪܚ ܠܗ ܐܡܢܐ، ܝܢ ܪܫܡܬܐ ܘܐܢ ܡܢܕܝܢ̈ܐ؟ ܚܘ ܪܒܝ ܐܗܘ، ܝܥܢܝ، ܟܠ ܐܢܫܐ ܐܝܬ ܠܗ، ܐܢܐ ܟܐܡܪܢ رسالة دائما ܒܚܝܘܬܗ، ܝܥܢܝ بحياة ܕܝܕܗ. ܐܚܢܝ ܓܡ ܐܠܡܝ ܗܘܐ ܠܢ ܐܢܫ̈ܐ ܕܟܐ ܦܠܛܝ ܗܘܘ أكيد. ܝܥܢܝ ܦܠܛܢ ܐܢܫ̈ܐ ܕܒܓܕܝܕܐ تقريبا، ܒܠܟܐ ܐܢ ܒܘܫ ܩܨܐ ܒܘܫ ܚܝܠܐ ܠܐ ܟܐܡܢ. ܐܕܝ ܚܕ ܐܠܡܝ ܗܘܐ ܪܒܐ، ܝܥܢܝ ܓܡ ܫܒܩ ܠܢ ܐܚܢܝ خاصة ܕܐܝܬ ܗܘܐ ܠܢ ܐܕܐ، ܝܥܢܝ ܓܡ ܩܛܢܚ ܗܘܐ ܚܝܠܐ ܡܢܕܝܢ̈ܐ أكيد، ܘܕܐܝܬ ܗܘܐ ܠܢ ܐܕܐ إصرار ܕܦܝܫܬܐ ܐܟܐ. ܝܥܢܝ مؤسسات ܕܝܕܢ، ܐܢ، ܝܥܢܝ مسؤولين ܕالتأكيد ܓܪܫܝ ܗܘܘ ܒܗܕܐ ܡܢܕܝ. فتحدي ܗܘܐ ܕܐܟܝ ܕܠܢ ܐܚܢܝ، ܝܥܢܝ ܠܐ ܟܐ ܨܝܪ منطقة ܫܒܩܚ ܗܘܐ ܠܗ ܗܕܟ، ܕܐܟܝ ܕܟܐܡܪܝ ܐܢܫ̈ܐ ܟܠܝܗܝ ܕܠܐ ܛܥܢܝ مسؤولية ܕܪܩܝ ܘܫܒܩܝ ܠܗ، سهلة ܝܠܗ ܥܪܩܐ. لكن ܐܠܘܟ ܐܟܐ ܒܕܝ ܡܥܡܥ ܐܚܢܝ ܓܡ ܒܕܚ ܠܗ ܕܐܟܝ ܕܟܐܡܪܝ صفر معنويات ܕܟܐ ܝܘܚ ܗܘܐ عن طريق ܕأكيد ܝܥܢܝ ܕܟܬܒܢ، ܕمساهمات، ܟܠܗ ܐܢܝ في، ܝܥܢܝ وسائل التواصل الاجتماعي أكيد ܐܝܬ ܗܘܐ ܠܗ ܚܕ تأثير وتفاعل ܡܢ ܐܢܫ̈ܐ خاصة ܕܝܗܘܐ ܦܝܫܐ ܐܟܐ. ܐܕܝ رسالة ܓܡ ܡܡܛܝܢܐ ܐܢܐ بالنسبة لي وجماعتي أكيد ܐܝܬ ܗܘܐ ܚܝܠܐ، وخاصة ܐܝܬ ܗܘܐ ܠܢ مجموعة ܪܒܬܐ ܓܡ ܫܩܠܚ ܦܠܚܚ ܠܗܕܐ ܡܢܕܝ، بصورة مباشرة وبصورة غير مباشرة. ܐܚܢܝ أول ܡܢܕܝ ܐܠܢ ܒܓܕܝܕܐ ܐܚܢܝ ܐܝܟ شباب، أكيد، ܘܐܢܫ̈ܐ ܕܝܗܘܐ ܝܠܝܦܐ، ܝܥܢܝ خاصة ܐܢܝ معلمين ܕفنية ܟܡܚ مدرسين ܕرياضة. ܐܢܝ ܫܥܪܝ ܗܘܘ، ܝܥܢܝ ܒܣ ܟܐ ܗܘܐ ܒܝܕܥܬܐ ܠܐ ܚܕ ܥܒܕܝ ܚܕ ܡܢܕܝ. ܐܚܢܝ ܐܕܝ مساهمة ܕܥܒܕ ܠܢ ܒܝܕ بداية أكيد ܐܗܝ ܝܗܘܐ، ܝܥܢܝ مفتاح ܫܒܩ ܠܢ ܚܢ جهات ܡܬܟܪܝ ܐܢܐ، ܝܥܢܝ تقريبا فضائيات ܕܝܗܘܐ موجودة بمنطقة ܟܠܗ ܐܢܝ ܝܗܘܐ حتى عالمية. ܚܙܝ ܐܕܐ ܡܢܕܝ، ܝܥܢܝ ܕܝܘܚ ܟܘܕܚ ܡܢܕܝ مؤثر ܝܠܗ، ܘܐܝܬ إصرار ܕܐܪܬܐ ܘܕܗܢܐ، فܐܝܬ ܚܕܝܪܐ بعدين ܕܝܪܐ ܒܬܪ ܡܐ ܕܥܒܕ ܠܢ ܐܚܢܝ ܐܕܐ ܗܢܐ ܬܪܥܐ ܕܓܡ ܦܬܚܚ ܠܗ، وأكيد ܐܝܬ ܐܢܐ ܟܐܡܪܢ، ܝܥܢܝ ܐܝܬ ܗܘܐ ܠܗ دور ܪܒܐ، لكنه ܐܢܫ̈ܐ ܠܐ ܟܐ ܗܘܝ دور، ܐܝܬ ܠܐ ܟܐ ܒܕ ܟܡ ܡܢܕܝ ܐܢܫ̈ܐ. فدائما ܐܝܬ ܐܘ كحكومة، حكومة أكيد، ܝܥܢܝ ܐܚܢܝ أول ܡܐ ܕܝܠܗ شغلات التنظيف ܘܬܢܓ ܕܝܗܘܐ ܠܗ مجموعات ܪܒܐ من بلديات ܕالجنوب. ܝܥܢܝ مسهم ܗܘܐ ܠܗ الجهد الخدمي، الجهد الخدمي ܟܡ ܝܗܒܐ ܠܗ ܟܝܕܢ ܕܐܟ ܐܢܝ ܦܬܚ ܝܥܢܝ ܚܕܐ ܐܘܪܚܐ، وبعدين ܚܕܪܗ ܐܢܫ̈ܐ ܚܙܝ ܐܝܬ مجال مبدئياً ܫܘܪܐ ܠܗ. ܐܕܐ ܫܘܠܐ ܕفنان ܝܠܗ، ܐܕܐ ܫܘܠܐ ܕمثقف ܝܠܗ، ܐܕܐ ܫܘܠܐ ܕܐܢܫ̈ܐ ܕتحرص ܠمدينة، ܝܥܢܝ ܠمدينة. فإذن ܐܕܐ تكاتف، ܐܗܘ ܝܠܗ جزء من الثقافة والفن. ܐܢܐ فن، ܝܥܢܝ، ܐܚܢܝ معتبرܚ ܠܗ ܚܕ ܡܢܕܝ، أكيد فنان ܟܐ ܝܠܗ ܗܕܐ إحساس، ܝܥܢܝ فنان صادق، ܕܡܚܩܐ، ܠܐ فنانين مثلاً ܗܕܟ، ܠܐ. ܝܥܢܝ فنان ܕܝܠܗ أكيد مؤثر بأدنى فعل ورد فعل ܚܙܬ المجتمع، ܚܙܬ ܠܗ نقلات. ܐܕܐ ܡܢܕܝ مطلوب ܝܗܘܐ ܐܝ فترة ܕܟܡ ܩܕܚ ܠܗ، وأكيد ܐܚܢܝ مفتخرܚ ܒܓܘܗ ܕܐܝܬ ܗܘܐ ܠܢ ܐܢܝ مساهمات وجزء من واجب ܕܝܕܢ ܝܗܘܐ، ܐܢ ܝܘܚ ܗܘܐ في موظفين أو ܐܢ ܝܘܚ ܗܘܐ غير موظفين أو بمسؤولية أو بلا مسؤولية، لكن ܐܝܬ ܗܘܐ ܠܢ شعور ܠܐܪܥܐ ܕܝܕܢ، لأن ܣܒ̈ܬܢ ܟܝܗ̈ܐ أكيد ܩܘܕܡ، ܝܥܢܝ ܘܬ ܗܕܐ ܡܢܕܝ ܐܚܬܝܪܐ ܠܐ ܟܐ ܣܪܬ ܕܐܡܪܚ ܠܗ بسهولة. ܪܒܐ ܕܘܣ ܝܘܬ ܪܒܝ، ܝܐܡܪܝ، ܪܒܝ، ܐܚܢܢ ܐܝܟ ܕܝܘܚ ܫܡܝܥܐ، ܐܡܝܢܐܝܬ ܗܡܫܐ، فن ܝܢ ܐܡܢܐ ܟܐ ܒܪܐ ܡܢ، ܐܡܪܚ ܠܗ ܓܘܢܚܐ، ܡܢ ܡܪܝܪܘܬܐ، ܡܢ معاناة. ܠܐ ܝܠܗ ܟܐ، ܝܥܢܝ يولد في المعاناة. ܐܚܬܘܢ، ܦܪܝܫܐܝܬ ܐܢܬ، ܕܐܟܝ ܡܨܐ ܠܘܟ ܩܕ ܡܫܢܬ ܠܗ ܐܢܐ معاناة، ܡܫܢܬ ܠܗ ܐܘܐ ܓܘܢܚܐ ܕܝܠܗ ܗܘܝܐ ܓܘ ܕܐܗܐ ܡܕܝܢܬܐ، ܠܐܡܢܐ ܩܕ ܐܢܫ̈ܐ ܒܚܙܝ ܠܗ ܘܐܬܝ أجيال وأجيال ܘܝܘܒܠܐ ܩܕ ܚܙܝ ܐܢܐ ܩܝܡܝܬܐ، ܒܐܡܪܝ ܐܝܐ ܝܠܗ ܚܕ شاهد حي ܩܐ ܚܕ ܝܘܡܐ ܐܬܝܐ ܘܚܕܟܡܐ ܪܗܝܒܝܐ ܠܐܟܐ. أنا بالنسبة لي شخصياً، ܝܥܢܝ، ܐܝܬ ܗܘܐ ܠܝ مساهمة ܪܒܬܐ، ܕܐ ܗܠ ܕܐܟܝ ܝܠܗ ܚܕܪܐ ܒعالم، ܐܝܬ ܗܘܐ ܠܢ معرض ܟܡܝܠ genocide، ܕمعرض اليزيديين، ܕܣܢܝ ܟܡܚ، بلغة ܒܓܕܝܕܐ ܘܣܘܪܝܝ. ܗܕܐ معرض ܕأقليات ܝܗܘܐ ܗܘ أكيد، لكن ܐܚܢܝ ܫܩܠܗ نماذج من الفن. أكيد ܐܢܐ ܟܐ ܝܘܢ ܩܘܕܡܐ ܬܠܬ لوحات، ܝܥܢܝ ܥܬܝܩܝ̈ܐ ܝܗܘܐ، ܚܕܐ ܡܢܗ ܕܒܟܬܐ ܡܢ ܒܓܕܝܕܐ ܒܙܝܕܝ ܕܗܕܟ ܒܣ ܨܠܡܐ ܝܗܘܐ، ܟܐ ܝܗܘܐ ܐܬܝܐ داعش ܨܠܝܚܐ. ܐܢܝ ܗܝܓܗ ܕܟܡ ܩܫܝ ܠܗ ܐܢܝ منظمات، ܝܥܢܝ خاصة ܕܝܢܐ ܒgenocide، ܐܡܝܪܗ ܐܕܝ ܒܐܟܠܐ ܗܝܬܝ ܠܗ، ܘܐܝܬ ܗܘܐ ܠܝ ܬܪܬܝ لوحات ܐܚܪܢܐ أيضاً. فܟܡ ܕܐܗܐ ܚܕܝܪܐ، ܝܥܢܝ، ܐܢ ܕܐܟܝ ܝܠܗ بالولايات المتحدة، ܘܟܐ ܝܗܘܐ بألمانيا، وأيضاً ܚܫܒܢ ܒܙܠܐ لندن بعد. ܗܕܐ معرض ܐܝܬ ܗܘܐ ܠܗ ܚܕ تأثير، ܗܘܠܗ، ܝܥܢܝ، عرض ܠܢ ܡܐ ܕܐܝܬ ܗܘܐ، ܡܐ ܕܐܝܬ ܗܘܐ ܒܒܠܢ ܐܚܢܝ، ܘܗܕܐ عمق حضاري ܕܝܕܢ ܘܗܕܐ ܟܠ ܡܢܕܝ. ܘيزيديين أيضاً ܐܝܬ ܗܘܐ ܠܗ فنانين ܟܡܐ ܦܝܕ ܡܓܙܕܝ. ܫܩܝܠܐ ܗܘܝܬܘܢ ܡܚܕܕܐ؟ ܐܝ، ܫܩܝܠܐ. ܐܢܐ ܐܝܬ ܠܝ ܗܠܒܬ اتصال ܒܓܘܗ. ܝܥܢܝ ܟܕ ܕܟܝܢܐ ܟܡ ܚܪܟܝ ܠܗ ܗܕܐ معرض ܘܗܕܐ ܗܢܐ. فأكيد ܐܕܝ مساهمة، ܝܥܢܝ ܕܐܡܢܐ ܝܠܗ ܘܐܕܝ مساهمة مثقف ܝܠܗ ܘفنان. فܐܚܢܝ دائماً ܐܝܬ ܗܘܐ ܠܢ بصمات ܒܐܢܝ ܗܢܐ، ܘܐܗܘ ܗܕܐ، ܐܕܝ رسالتܢ ܝܠܗ ܕܐܟ ܕܐܡܝܪ، ܗܕܐ ܝܠܗ دور ܕܝܕܝ. ܗܠܒܬ. ܕܥܪܚ ܪܒܝ ܬܐ ܡܓܕ ܚܕܐ ܓܗܐ ܐܚܪܬܐ. ܠܐ ܒܥܝܚ ܫܩܠܚ ܪܒܐ ܡܢ ܐܡܪܚ ܠܗ، ܓܪܓ ܝܗܒܚ مجال ܩܐ ܐܢܫ̈ܐ. ܐܝ، ܠܐ، أكيد. ܪܒܝ ܬܐ ܡܓܕ، على طاري ܕܐܢܫ̈ܐ. ܐܝܓܗ ܕܕܥܪܚ ܠܕܐܗܐ ܡܕܝܢܬܐ، ܒܠܟܐ ܕܐܢܬ ܠܝܬ ܫܩܠܬܐ ܐܗܐ ܫܘܦܐ. ܝܥܢܝ ܗܘ ܕܝܠܗ ܡܕܒܪܢܘܬܐ، ܝܥܢܝ ܐܡܪܚ ܠܗ إدارة. ܒܠܐ. ܡܢ ܩܕܡܝܬܐ ܫܩܠܬܐ ܬܘ ܐܗܐ ܫܘܦܐ، ܪܒܐ ܨܦܝܝ. ܐܝܓܗ ܕܕܥܪܚ ܠܡܕܝܢܬܐ، ܡܘܕܝ ܡܐܟ ܕܐܡܪܚ، ܡܘܕܥܪܚ ܒܫܘܪܝܐ، ܝܥܢܝ بالبداية ܡܘܕܝ ܦܠܚ ܠܘܟܘܢ، ܩܕ ܡܕܥܪܝܬܘܢ ܐܬ ܡܘܕܟܪܚ ܚܕܟܡܐ ܡܢܕܝܢ̈ܐ ܕܙܘܬܐ. ܘشق الثاني من السؤال ܝܠܗ، ܐܚܬܘܢ، ܐܝܟ ܐܡܪܚ ܠܗ ܢܫ̈ܐ، ܥܒܝܪܐ ܝܠܗ ܓܘ ܕܐܢܐ مجالات ܪܒܐ، ܝܢ ܒܣ ܒܨܘܪܬܐ، ܝܥܢܝ ܒܣ ܚܕܟܐ؟ ܝܥܢܝ ܩܨܕܘܟ كإدارة؟ ܠܐ ܐܚܟܝ إدارة، ܐܠܐ ܐܡܪܚ ܠܗ ܫܘܠܐ ميداني ܟܠܗ ككل، ܩܐ ܡܩܪܒܬܐ ܕخدمة ܩܐ ܕܐܗܐ ܡܕܝܢܬܐ. ܝܥܢܝ بصراحة ܐܢܐ ܚܙܝܢ المرأة ܠܚܕܝܕܝܬܐ ܐܝܬ ܠܗ دور ܟܬܝܪܐ، ويمكن، ܝܥܢܝ أنا برأيي إنه أنجح الإدارات ܐܝܟ ܕܐܢܫ̈ܐ ܝܢܐ ܐܟܐ ܒܚܕܝܕܐ. ܘܚܕ ܡܢܕܝ ܪܒܐ ܨܦܝܝ، ܪܒܐ أكيد، ܝܥܢܝ ܕܐܗܐ مثلاً ܐܝܬ ܠܘܟ سجان دارك، مدير التسجيل العقاري، مثبت له جدارة. جيدة جداً. أكيد. ܐܝܬ ܗܘܐ ܠܢ مدير ܕبيئة ܒܟܬܐ ܝܠܗ، ܐܝܬ ܠܢ مدير ܕبريد وبرق. بريد ܒܟܬܐ ܝܠܗ، ܘܕܐܗܐ ܦܠܛ ܠܗ تقاعد ܐܬܐ ܠܗ ܒܟܬܐ ܐܚܪܬܐ. مدير ܕبلدية ܕܐܗܐ ܦܝܫ ܠܗ ܒܟܬܐ. ܝܥܢܝ ܡܢܕܝ ܪܒܐ ܝܠܗ، ܟܐ مدير ܕܡܝܐ ܒܟܬܐ، مدير ܕبلدية ܒܟܬܐ، ܐܗܘ ܐܢܝ. ܩܨܕ أكيد، ܝܥܢܝ ܐܠܐ ܟܘܝܐ كفوءة ܘمثبتة جدارتها ܠܟ ܐܟܐ ܡܢܕܝ ܡܚܕܝܢܐ ܝܠܗ ܕܙܘܬܐ. ܝܥܢܝ ܐܢܐ من 2017 ܘܗܠ ܕܐܗܐ ܐܢܐ مدير ܕܡܝܐ، ܝܥܢܝ أكيد. ܗܠܒܬ ܐܝܬ ܚܕ ܡܢܕܝ ܟܫܒܩ ܠܝ مستمرة ܒܕܝ. ܡܨܐ ܠܘܟܘܢ ܩܕ ܡܕܥܪܝܬܘܢ ܠܗ دائرة، ܝܥܢܝ ܐܡܪܚ ܠܗ ܦܝܫܠܗ ܒܫ، ܦܝܫܠܗ ܛܒܬܐ، ܒܘܫ ܛܒ ܩܕܡܝܬܐ. ܦܠܚ ܠܘܟܘܢ. ܗܕܝܐ ܐܕܝܘܡ ܝܘܡܐ ܐܝܟܐ ܝܠܗ ܡܛܝܬܐ؟ ܝܥܢܝ ܠܐ ܟܡܢܝܐ ܝܘܚ ܟܐ ܝܠܗ ܡܛܝܬܐ لمستوى الطموح ܕܝܢ. ܒܣ ܝܥܢܝ بشهادة أهل المنطقة أنه ܐܝܒܝ ܕܡܐ ܝܘܚ 90% مشاكل ܡܐ ܟܡ ܚܝܠܚ، ܟܡܐ ܝܒܢ ܚܝܠܚ. 90%، ܚܕ ܡܢܕܝ ܪܒܐ ܨܦܝܝ ܝܠܗ. أكيد ܝܥܢܝ، أكيد. ܘܚܫܒܢ ܠܝܬ ܚܕܐ ܗܡ منطقة، أكيد ܠܝܬ 100%. ܝܥܢܝ ܠܐ ܟܡܢ 100%، ܒܕܡܐ ܝܘܚ ܗܠ 95%. ܪܒܐ ܫܘܦܢ̈ܐ ܟܐ ܗܘܝ ܩܛܪ̈ܐ ومشاكل، ܐܝܢܐ ܐܢܫܐ مجرب ܗܡܫܐ ܩܕ ܓܘ مستقبل، ܓܘ ܕܥܬܝܕ ܒܠܟܐ ܩܕ، أكيد ܐܝܬܠܢ خطط مستقبلية ܕتطوير ܕمشاريع. ܐܚܢܝ على فكرة، ܝܥܢܝ ܩܕܡ ܕܝ ܐܠܗ داعش ܐܝܬ ܗܘܐ مشروع ܚܕܬܐ أربع أضعاف المشروع الحالي. لأن ܟܕ ܐܕܐ مشروع ܕܡܝܐ بال84، 85 ܡܫܘܓܠ ܠܗ، ܝܥܢܝ ܐܗܘ ܟܐ ܡܨܘܡܐ ܕ50 ألف نسمة. ܕܐܗܐ ܟܡ ܓܕܐ 350 إلى 400 ألف نسمة. خصوصاً ܐܕܝ الهجرة العكسية الغير المدروسة العشوائية ܕܚܨܠ ܠܗ مثلاً ܐܢܝ ܕܝܗܘܘ ܡܘܨܠ، ܐܚܘܢܘ̈ܬܢ ܫܒܟܢܝ̈ܐ ܕܦܝܗ ܠܐܢܝ مناطق ܕܒܫܒܝܬܐ ܘܐܢܝ مناطق، ܝܥܢܝ زيادة سكانية غير مدروسة، ܝܥܢܝ ܐܗܐ مشروع ܒܐܗܐ ܐܪܒܥܐ ܝܥܢܝ ܐܝܬܢ خطط ܪܒܝܬܐ، ܐܝܬܢ خطط، بس المشكلة ܐܕܐ مشروع المقترح ܗܝ ܓܕܝ ܐܠܗ داعش قرض ܝܗܘܐ عن طريق الحكومة اليابانية، فأكيد حكومة ܠܐ ܟܫܒܩܐ قرض سنتين، ܗܠ ܕܟܡܐ ܒܢ ܡܚܪܚ طبعاً مناطق ܕܝܢ، ܦܙܠܗ ܕܟܪܬܐ. ܘܐܚܢܝ ܒܐܝܐ حالة ܐܝܓܗ ܗܕܐ ܕܝܪܢ ܥܒܕ ܠܢ مشروع موازي ܕܚܕܠܗ، ܐܘ مشروع القرض الألماني عن طريق الحكومة الألمانية. ܐܕܐ مشروع إن شاء الله ܦܐܫ إنجاز ܕܝܕܗ من، ܝܥܢܝ الإنجاز المخطط ܐܘ 17/9 ܝܠܗ. ܒܣ نتيجة ܚܕ معوقات ܚܨܠ ܠܢ، أعتقد ܗܠ 1/11 ܗܠ ܕܗܝܒܢ ܕܡܣܠܡܚ ܠܗ. ܐܕܐ مشروع ܡܛܘܪ ܡܝܐ ܒمنطقة ܚܝܠܗ، أكيد ܩܝܛܐ ܕܐܬܐ ܐܢܫ̈ܐ ܒܬ ܫܗܕܝ ܐܕܐ ܡܢܕܝ. ܝܥܢܝ، على الأقل ܕܡܓܛܚ ܐܕܝ الزيادة السكانية ܕܝܠܗ ܚܨܠܬܢ ܐܚܢܝ ܕܬܠܝ ܠܢ، وأكيد ܝܥܢܝ ܡܝܐ ܐܚܢܝ ܐܗܐ ܕܐܗܐ مثلاً كل يومين والثالث ܝܢܐ، فإن شاء الله بالصيف ܐܢܐ ܠܐ ܟܝܘܢ، ܝܥܢܝ ܣܬܘܐ ܠܐ ܝܠܗ ܚܕ مقياس، أكيد بالعكس ܒܣܬܘܐ ܟܡܕܚ ܐܚܢܝ. ܒܣ ܩܝܛܐ ܐܗܝ معاناة ܒܩܝܛܐ ܟܘܝܐ، ܩܛܐ ܕܐܬܝ ܐܢܫ̈ܐ إن شاء الله ܒܬ ܚܙܝ فرق بنوعية وكمية. ܝܥܢܝ ܐܕܝܘܡ ܐܝܟ ܡܕܒܪܢܘܬܐ، ܐܝܟ إدارة، ܐܝܟ مديرية، ܡܘܕܝ ܝܠܗ ܣܢܝܩܘܝܬ̈ܐ، ܡܘܕܝ ܝܠܗ احتياجات ܕܝܘܟܘܢ ܩܕ ܡܨܝܬܘܢ ܩܕ ܗܘܝ ܐܡܝܢܘܬܐ، ܝܥܢܝ ܐܡܪܚ ܠܗ استمرارية، ܘܢܨܚܢܘܬܐ، ܝܥܢܝ نجاحات مستقبلا؟ أكيد، إحياء ܠܐܕܐ مشروع المقترح. ܝܥܢܝ ܡܚܟܝܢ ܡܢܘܟ بلغة الأرقام، مشروع الحالي طاقته 2000 مكعب بالساعة. المشروع المقترح 8225 متر مكعب بالساعة. فܐܝ ܬܚܙܝ، ܝܥܢܝ لاحظ فرق. ܪܒܐ ܝܠܗ ܕܘܙ. أكيد فرق ܪܒܐ ܝܠܗ. ܝܥܢܝ ܐܕܐ مشروع ܐܢ ܟܘܕ ܐܬܐ، ܒܕܡܢܐ ܝܘܚ 15 سنة ܠܐ ܒܘܫ حاصل ܝܢ شحم منطقة. ܝܥܢܝ ܐܘ ܝܠܗ ܡܐܟ ܕܐܡܪܚ ܠܗ ܚܙܢܬܐ ܕܡܝܐ، ܚܙܢܬܐ ܟܚܙܢܐ ܡܝܐ؟ لا، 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 مشروع ܚܕܬܐ ܝܠܗ، ܝܥܢܝ ܕܚܕܬ ܠܢ ܕܐܗܐ، ܐܕܐ مشروع عبارة عن محطات تصفية، محطات تحلية، محطات ترشيح، ܟܐܬܝܐ ܠܘܟ محطات رفع ܟܡܝ booster station، خطوط ناقلة. ܐܚܢܝ ܐܕܐ مشروع ܕܝܕܢ ܟܕ، ܝܥܢܝ ثلث الرقعة الجغرافية ܕܡܘܨܠ معتمدة ܠܗ. ܝܥܢܝ تصور ܟܡ ܓܕܐ قضاء الحمدانية، مركز قضاء الحمدانية وقرى ܕܝܢܐ تابع ܕܚܕܠܗ. ناحية النمرود، ناحية برطلة والقرى التابعة ܠܗ. ܘܕܐܗܐ ܕضف ܠܗ ܠܝܢ بعد الأحداث قصبات ܕܝܠܗ تابعة. ܒܫܒܝܬܐ، ܐܕܝ منطقة ܒܫܒܝܬܐ ܕܟܐ ܐܡܪܚ ܠܗ ܕܝܠܗ، ܐܕܝ مستحدثة ܕܐܗܐ حالياً نتيجة الهجرة ܕܐܚܘܢܘ̈ܬܢ ܫܒܟܢܝ̈ܐ. بعشيقة، بحزانة. ܝܥܢܝ ܐܝ ܚܝܠ ܐܕܐ مشروع ܗܠ ܐܝܟܐ ܟܡ ܪܒܐ ܝܠܗ. ܚܝܠܐ ܪܒܐ ܝܠܗ. ܐܕܐ المشروع المفروض من قبل 10 سنين، ܝܥܢܝ ܙܐ، أستاذ، كل مشروع ܐܝܬܠܗ expiry date. ܐܕܐ مشروع ܗܠܒܬ عمره 25 سنة ܝܗܘܐ. ܦܝܫܠܗ عمره 40 سنة. ܣܘܝܠ. ܣܘܝܠ. أكيد ܟܒܝܠܗ دعم، ܟܒܝܠܗ ܠܐ ܣܘܝܠ ܐܠܐ ܦܝܕܠܗ ܡܢ ܟܒܝܠܗ، ܝܥܢܝ ܗܕܐ، ܝܥܢܝ ܕܐܗܐ أي مشروع ܕܥܒܕܬ ܠܗ ܐܝܬܠܗ عمر. بعد ܐܕܝ فترة لازم ܕمجددت ܠܗ، لازم ܕܥܒܕܬ ܠܗ توسعة ܒܓܘܗ، ܕܥܒܕܬ مشروع ܚܕܬܐ. ܝܥܢܝ ܐܚܢܝ ܟܐ ܝܘܚ ܡܛܝ مرحلة استملاك الأراضي، حتى استملاك الأراضي ܟܐ ܝܘܚ ܚܠܝܨܐ ܘܕفع حقه، ܝܥܢܝ ܟܐ ܝܘܚ ܡܛܝ المرحلة ܕإحالة مشروع، ܝܥܢܝ ܙܐ ܠܐ مرحلة ܝܘܚ ܡܛܝ. فالحل الجذري ܕمنطقة سهل نينوى ܐܗܘ إحياء مشروع القرض الياباني ܐܕܝܢ ܟܡ ܚܟܝܢ ܐܠܗ. وإن شاء الله ܐܝܬ ܗܡ تحركات ܒܐܗܐ موضوع، ܘܡܐ ܩܕ ܝܗܒܠ ܠܢ ܐܠܗܐ ܚܝܠܐ ܒܬ ܐܝܒܢ ܕܕܪܚܫܚ ܒܓܘܗ. ܒܚܝܠܐ ܕܐܠܗܐ. ܕܝܪܚ ܪܒܝ ثابت. ܪܒܝ، ܐܚܢܢ ܡܘܕܟܪܢ ܒܘܬ ܩܝܡܝܬ̈ܐ، ܡܘܕܟܪܢ ܒܘܬ ܫܘܠܢ̈ܐ، ܡܘܕܟܪܢ ܒܘܬ ܪܒܐ ܡܢܕܝܢ̈ܐ. ܐܚܢܢ ܡܘܕܟܪ ܗܘܐ ܠܢ، ܥܒܝܕ ܗܘܐ ܠܢ ܬܦܩܝܬ̈ܐ ܗܠܒܬ ܐܘܦ ܡܢ ܒܪܘܢܘܟ ܡܝܩܪܐ ܢܝܢܘܣ، ܟܕ ܝܠܗ ܐܘܦ ܐܘܢ ܫܩܝܠܐ ܠܫܘܠܘܟ، ܘܗܠܒܬ ܚܕ ܫܘܠܐ ܪܒܐ ܚܝܠܢܐ ܒܩܝܡܐ ܝܠܗ ܒܝܗ، ܘܗܠܒܬ ܫܘܠܢܐ ܕܝܕܗ ܒܠܟܐ ܕܠܐ ܦܝܫܐ، ܠܐ ܒܘܫ ܒܨܘܪܐ ܡܢ ܫܘܠܢܘܟ، ܝܠܗ ܚܕ ܡܢܕܝ ܪܒܐ ܫܦܝܪܐ ܡܩܪܘܒܐ. أكيد، يعني، ܐܢܐ، يعني، ܢܝܢܘܣ ܐܚܢܝ ܟܦܠܚܚ ܒܚܕ استوديو، فܐܗܘ، يعني، دائماً ܟܐܡܪܢ، يعني، ܐܗܘ ܡܟ، يعني، ܦܝܫܐ ساعد الأيمن ܕܟܐܡܪܝ ܠܗ بعربي. زين، بالنسبة لي، يعني، ܚܝܠܐ ܟܡ مساعد لي. يعني، ܐܚܢܝ قضية نحت ܠܐ ܝܠܗ ܡܟ رسم. نحت ܟܒܥܝ ܠܗ ܓܗܘܐ. أكيد، ܟܒܥܝ ܠܗ ܟܕ، يعني، ساقة ܘܫܬܪܐ ܣܟܠܬ، يعني، ܡܕܟܐ مجسمات ܪܒܐ. فܐܢܐ بصراحة ܡܢ العمر ܐܝܬ ܠܗ تأثير، ܐܘ أكيد شباب ܝܠܗ، يعني، مطلوب ܝܠܗ، ܘܐܢܐ دائماً ܟܡܫܓܥܢ شباب ܝܬ ܚܝܠܐ ܗܡ ܟܬܐ، ܟܐܡܪܢ، يعني، ܕܗܘܝܚ ܚܕ، يعني، ܒܐܢܝ قضايا جمالية، قضايا نحت. فܢܝܢܘܣ أكيد، يعني، ܐܝܬ ܗܘܐ ܠܗ بصمة ܚܬܪܬܐ، ܦܠܚ ܗܘܐ ܡܢܝ ܘܕܐܗܐ، يعني، معتمدة ܠܗ أكثر، يعني، من 50% ܡܫܘܠܠܗ، 60% خاصة في قضايا قوالب، قضايا صعب، قضايا ܕܝܢܐ خاصة مثلاً بنحت، تكنيك النحت، يعني، ܒܘܫ ܐܘ ܦܝܫ ܠܗ إمكانية ܕܐܗܐ، وأيضاً ܐܗܘ ܗܡ ܝܥܢܝ ܦܝܫ ܠܘܟܘܢ ܡܟ ܝܗܠܐ، ܡܟ فريق ܐܬܘܢ ܐܘܢ. أكيد، أكيد، ܘܗܕܐ محتاجين، ܘܐܝܬܠܢ ܕܘܟܐ، يعني، استوديو خاص ܒܐܢܝ قضايا، إن شاء الله نطور مستقبلاً ܐܢ ܐܗܘ، يعني، وأكيد ܐܗܘ ܐܝܬ ܠܗ إلمام ܒܐܢܝ تفاصيل. فܐܚܢܝ، يعني، ܟܡܫܓܥܚ ܟܠܗ، خاصة، يعني، ܕܐܗܐ واقع ܕܝܕܢ ܕܝܠܗ، مثلاً، محتاج ܗܕܐ ذوق مدن، عمارة، تفاصيل ܒܐܢܝ مدن، يعني، خاصة ܕܐܗܐ ܟܙܠܚ الموصل أيضاً ܐܝܬ ܗܕܐ تحرك ثقافي فني في، يعني، أكثر الدورات ܟܝܢܐ ܟܥܒܕܝ نصب وتماثيل، ܘܐܚܢܝ ܐܟܐ أيضاً ܡܚܘܠܢ ܕܥܒܕܚ ܚܕܟܡܐ ܕܘܟܘ̈ܬܐ، وأيضاً في مشاريع البلدية ܐܝܬ ܛܪܝܚܐ ܗܕܟ. أكيد ܐܢܐ ܟܝܢ ܦܠܝܚܐ ܒموصل، يعني، ܡܢ ܙܒܢܐ ܟܝܚ ܦܠܝܚܐ ܒموصل ܐܢ ܟܘ ضمن الجماعة الآثاريين ܕܟܡ ܫܓܠܝ ܗܘܘ في حضر، في النمرود، ܐܢܐ ܟܝܢ ܦܠܝܚܐ ܡܢܗ، لأن، يعني، مرحلة ܥܬܝܩܬܐ ܝܠܗ، ܗܕܝ ܟܡ ܚܟܝܢ ܗܘܐ ܩܡܝ 30 ܫܢ̈ܐ، 15 ܫܢ̈ܐ. ܠܐ، ܠܐ، ܒܫܘܪ ܕܝܗ ܒܬܪ ܕܝܪܬܐ ܡܢ، ܒܬܪ ܕܝܪܬܐ، ܠܐ، ܒܣ ܐܝܬܠܢ ܕܐܗܐ، يعني، ܕܐܗܐ ܥܕܬܐ ܕܡܪܝ ܒܗܢܢ أيضاً إن شاء الله ܐܚܢܝ، يعني، جماعة فرنسيين ܝܢܐ، ܕܥܒܕܝ صيانة ܕܐܗܐ جداريات ܥܬܝܩܐ ܕܝܢܐ، أكيد ܒܕܝܪܐ ܥܬܝܩܐ ܢܚܝܠܐ، يعني، جماعة ܬܟܪܬܐ ܝܢܐ، ܡܩܡܝ 500 ܫܢ̈ܐ. فܐܚܢܝ ܒܬ ܗܘܚ مشرفين، يعني، أنا شخصياً ܘܢܝܢܘܣ ܒܬ ܗܘܐ أيضاً ضمن ܕܐܗܐ ܫܘܠܐ إن شاء الله. ܕܝܢܐ، يعني، ܕܝܠܗ ܬܐ موافقة منظمة ܡܙܘܦܘܬܡܝܐ أكيد. فܗܕܐ جزء ܝܠܗ أيضاً ܗܡ، يعني، داعش ܟܡ ܡܢܗܝܗ آثار و، يعني، ܐܢܝ ܩܝܡܝܬܐ ܕܐܝܬܠܢ ܒܥܘܡܪܐ، ܘܐܢܐ ܐܝܬ ܗܘܐ ܠܝ بصمات ܚܝܠܐ ܒܝܬܬܐ ܟܠܗ ܟܡ ܬܘܪܝܗ، يعني، لأن أكثريتها، يعني، أول تمثال ܕܬܘܝܪܐ ܒموصل ܗܘܐ تمثال الطاهرة، ܥܬܝܩܬܐ، كاتدرائية الكلدان. ܗܠܒܬ، ܚܕ ܡܕܟܪܬܐ ܒܘܬ ܕܐܗܐ، ܐܕܝܘܡ ܦܝܫܠܗ ܦܬܝܚܬܐ؟ ܠܐ، ܐܕܝ طاهرة، ܠܐ. ܐܚܢܝ ܟܡܚ ܠܗ القلعة، ܒܐܝܐ صفحة بجانب. ܐܠܐ ܗܪ ܡܕܟܪܚ ܠܗ ܐܕܝܘܡ ܦܝܫܠܗ ܦܬܝܚܬܐ ܗܠܒܬ، ܥܕܬܐ ܕܛܗܪܐ ܪܒܬܐ. ܐܝ ܓܘ ܡܘܨܠ ܥܬܝܩܬܐ. ܐܕܝ ܡܘܨܠ ܥܬܝܩܬܐ ܝܠܗ، ܒܣܝܡܐ ܪܒܐ ܗܠܒܬ، ܡܝܩܪܐ ܕܘܠܬܐ ܕܪܫ ܘܙܝܪ̈ܐ محمد شياع السوداني ܟܕ ܐܕܝܘܡ ܦܬܚ ܠܗ ܬܪܝ ܥܕܬ̈ܐ ܓܘ ܡܕܝܢܬܐ ܕܡܘܨܠ، ܐܝܬ ܝܗܘܐ ساعة. ܥܕܬܐ ܕساعة ܓܘ جادة فاروق ܚܫܒܢ ܫܡܗ. ܘܥܕܬܐ ܕܛܗܪܐ السريان. ܥܕܬܐ ܕܛܗܪܐ ܕܟܠܕܢܝ ܝܠܗ قلعة. ܐܕܝ أيضاً، ܥܕܬܐ ܥܬܝܩܬܐ ܝܠܗ ܚܝܠܐ، ܟܕ ܒܫܛܒܝܐ ܬܡܐ، يعني نهر دجلة ܝܠܗ تقريباً. ܟܝܢ ܗܘܐ ܥܒܝܕܐ تمثال ܟܡܚ ܗܘܐ ܠܗ سيدة دجلة ܒܘܩܬܐ. أكيد أول تمثال ܕܟܡ ܕܡܝܪܐ داعش ܗܘܐ ܟܡ ܡܫܬܝܪܐ، ܘܗܘ ܡܫܬܝܪܐ بعت ܠܗ ܗܘܐ ܟܗܕܝܗ ܗܝܕܐ ܒܘܩܬܐ. يعني ܟܡ ܡܫܬܝܪܝ ܠܗ على أساس ܗܘ ܕܬܪܝ قطع ܝܗܘܐ ܦܠܝܛ ܠܗ قطعة ܬܘܝܪܐ، ܘܐܚܪܬܐ ܡܬܘܝܪܐ، ܝܗܘܐ ܦܝܫܐ ܡܢ نفس ܠܝܬ ܦܝܫܐ قطعة ܡܢ ܕܝܗ ܕܝ ܪܒܝ؟ ܒܠܐ، ܝܠܗ ܟܝܢܐ ܕܐܗܐ مصير ܕܝܬܐ ܐܝܟܐ ܝܠܗ، لأن ܐܢܐ ܟܘܢ، يعني، متابع ܝܢ ܡܚܝܐ مطران نجيب أكيد، ܗܘ ܝܠܗ مشرف ܕܐܗܐ ومسؤول ܠܐܢܝ ܥܕܬ̈ܐ ܕܟܠܕܢ. فܐܝܬ ܗܘܐ ܠܢ بصمة ܚܬܪܬܐ ܬܡܐ، وإن شاء الله ܕܐܗܐ ܟܡ ܥܝܕܝ ܠܗ أيضاً. ܗܡ ܚܕ ܚܒܪܢ ܟܡ ܡܘܬܐ تمثال أيضاً. ܚܫܒܢ، يعني، ܒܬ ܗܘܐ بالمستوى المطلوب. ܓܘ ܗܘܦܪܟܝܐ ܐܚܪܢܐ، ܓܘ محافظات ܟܠܗ، ܐܝܬ ܗܘܐ ܠܘܟ ܫܘܠܢ̈ܐ ܐܚܪ̈ܢܐ ܦܝܫܐ بصمات، ܝܥܢܝ ܝܠܗ ܓܘ ܒܓܕܕ، ܒܨܪܐ، ܫܘܦܢ̈ܐ ܐܚܪ̈ܢܐ، ܐܝܬ ܠܘܟ ܫܘܠܢ̈ܐ؟ ܐܝܬ ܗܘܐ ܠܝ ܐܢܐ، يعني، ܟܝܢ ܗܘܐ ܦܠܝܚܐ ܒܒܓܕܕ، ܟܝܢ ܦܠܝܚܐ، ܘܟܝܢ ܦܠܝܚܐ، يعني، ܒܕܗܘܟ، ܘܟܝܢ ܦܠܝܚܐ ܒܐܪܒܝܠ، ܘܟܝܢ ܦܠܝܚܐ ܒܡܘܨܠ، ܘܟܝܢ ܦܠܝܚܐ ܒܬܟܪܝܬ، ܘܟܝܢ ܦܠܝܚܐ، يعني، ومحافظات جنوبية لا بصراحة، يعني، ܟܕ ܬܪܚܩܐ. وثانياً، ܐܢܐ ܩܡ ܐܝܬ ܗܘܐ ܠܢ دعوة ܒميسان بالفعل، ܙܠܢ ܚܙܐ ܠܢ مدير البلدية، لا حصل الاتفاق، يعني، ܫܘܠܐ. ܐܝܬ ܗܡ ܟܐ ܗܘܐ ܟܕ ܚܕ مشروع. ܠܐ حصل اتفاق. ܐܠܐ ܐܢܐ، ܝܥܢܝ، ܡܢܝܬܝ ܕܦܝܫ ܠܝ ܒܟܠ ܕܘܟܐ، أكيد ܒܟܠ محافظة ܒعراق، ܚܕܐ بصمة، وهذا يعني فخر ܝܠܗ. ܐܢ ܒܩܪܚ ܪܒܝܬܐ، ܐܬܝ ܕܐܟܝ ܚܙܝܬ ܠܗ فن، ܘܦܪܝܫܐܝܬ فن ܕنحت ܐܡܪܚ ܠܗ. ܕܐܟܝ ܚܙܝܬ ܠܗ؟ ܝܠܗ ܚܕ ܡܢܕܝ ܫܦܝܪܐ، ܡܚܐ ܡܢ ܡܕܝܢܬܐ، ܡܢ ܐܝܟ ܕܐܡܪܚ ܠܗ معالم ܕܡܕܝܢܬܐ؟ بصراحة يعني ܐܢܐ ܚܢܐ بعيدة عن فن، ܒܣ ܟܐ ܡܚܬܪܡܢ ܘܟܐ ܥܓܒ ܠܝ ܚܝܠܐ، وخصوصا فن ܕأستاذ ثابت. يعني ܗܕܐ تمثال ܕܝܠܗ ܕܪܝܐ ܒܕܘܪܐ، ܡܢܕܝ ܟܬܝܪܐ ܝܠܗ ܚܝܠܐ. ولو ܐܢܐ ܐܝܬ ܗܘܐ ܠܝ ܚܕ رأي ܒܓܘܗ، ܒܣ أكيد اللمسة الفنية ܩܥܕܐ ܐܠܗ ܐܗܘ. ܩܥܕܐ ܐܠܗ ܐܗܘ. يمكن ܐܗܘ ܩܫܐ ܡܢܕܝܢ̈ܐ ܐܚܢܝ ܠܐ ܩܫܚ. ܗܠܒܬ ܐܡܢܐ ܣܬ ܡܓܕ ܒܚܬܚ، يعني، عن موضوع الهجرة، ܓܡ ܡܚܠܐ ܐܕܐ، يعني ܐܕܝ ܒܟܬܐ ܚܕܝܕܝܬܐ. ܐܢܐ ܠܝܬ ܠܝ، يعني، ܚܕܝ ܠܗ ܐܚܢܝ ܐܕܐ موضوع، يعني، ܕܝܠܢ طرحܚ. ܐܢܐ ܠܝܬ ܠܝ، يعني، ܐܢܐ مشكلة ܠܐ ܝܗܘܐ ܐܕܐ مثلا فكر ܐܢܐ ܒܣ ܒألوان ܐܝܬ ܗܘܐ ܠܝ ܚܢܐ مشكلة. ألوان ܐܝܬ ܠܗܘܢ غيري، أكيد. ܪܒܝܬܐ ܐܚܪܢܐ ܝܡܪܝ، statue. ܐܬܢ ܒܫܘܪܝܐ ܡܘܕܟܪܚ، بالبداية ܡܘܕܟܪܚ إنه ܐܢܐ ܪܚܩܐ ܝܘܢ ܡܢ فن. أكيد يعني. ܝܡܪܝ فنان ܟܐ ܚܙܐ ܡܢܕܝܢ̈ܐ ܐܢܫ̈ܐ ܥܝܕܝ̈ܐ ܠܐ ܚܙܝ ܠܗ. ܠܐ ܚܙܝ، أكيد. ܘܐܘܦ ܪܫܘܡܐ، ܝܥܢܝ فنان ܒܨܘܪܬܐ ܓܘܢܝܬܐ ܐܡܪܚ ܠܗ، ܐܢ ܝܠܗ شاعر، ܐܢ ܝܠܗ ܡܚܘܪܐ، ܐܢ ܝܠܗ ولذلك ܠܐ ܟܡ ܢܩܫܢ فنانين ܒفن ܩܐ ܗܕܟ، ܪܒܐ ܕܘܣ ܕܐܬܢ، ܐܝܬ ܠܟ ܐܢܫܐ ܝܠܗ ܚܐܪܐ، ܝܠܗ حر، ܡܨܐ ܕܐܡܪ ܪܥܝܢܐ ܕܝܗ، ܐܝܢܐ ܐܡܢܐ، ܗܠܒܬ تقييم ܕܝܗ ܓܪܓ ܐܡܢܐ ܝܗܒܬ ܠܗ ܒܙܘܕܐ ܠܐ ܐܚܢܝ. أكيد، أكيد. ܪܒܝܬܐ ܐܝܬܢ، ܐܡܪܚ ܠܗ، ܡܢܕܝܢ̈ܐ ܓܘ ܒܠܘܟܘܢ ܡܨܝܬܘܢ ܒܥܝܬܘܢ ܡܩܪܒܝܬܘܢ ܠܗ ܩܐ ܒܓܕܝܕܐ ܫܒܘܩ ܡܢ إدارة ܫܘܠܐ ܕܐܬܝ ܩܝܡܬ ܒܝܗ. ܐܝܬܢ ܬܚܡܢܝܬ̈ܐ ܣܢܝܩܐ ܝܬܘܢ ܓܘ ܒܓܕܝܕܐ مستقبلا، ܝܢ ܦܪܝܫܐܝܬ ܐܡܪܚ، ܐܚܢܝ ܐܡܪܚ ܠܗ ܟܠܗ ܪܘܣܬܩܐ ܕܚܡܕܢܝܐ، ܐܠܐ ܐܚܬܘܢ ܝܬܘܢ ܡܢ ܕܐܗܐ ܫܘܦܐ، ܡܢ ܕܐܗܐ ܡܕܝܢܬܐ، ܩܐ ܗܕܟ ܒܩܘܪܢ ܐܢܐ ܗܡ. يعني بصراحة بعيدا عن ܫܘܠܝ ܐܢܐ كمديرة ܕܡܝܐ وبعيدا عن ܡܝܐ، ܐܢܐ ܡܬܡܢܢ ܐܢ تحصلي ܚܕ مشاريع ܕܬܫܘܩܝ شباب ܕܒܓܕܝܕܐ ܕܡܬܡܣܟܝ ܒܐܕܝ ܒܒܠܕܬܢ. يعني ܕܐܟܝ ܕذكرى أستاذ ثابت ܡܩܡܝ ܚܢܐ، ܐܢܐ أي عائلة ܕܟܐ ܦܠܛܐ كأنه ܢܩܫܝ خنجر ܒܠܒܝ. ܠܐ ܒܚܕܡܬܢ ܠܐ. ܒܣ ܐܕܝܘܡ ܝܘܡܐ ܚܕܟܡܐ ܒܠܟܐ ܕܠܐ ܝܠܗ. ܠܐ، بالعكس، يعني ܐܢܐ ܕܐܗܐ فرع ܕܝܕܝ ܐܝܬ ܬܪܬܝ عوائل ܦܠܛܐ ܕܐܗܐ. يعني ܟܢ ܟܡܢ ܝܘܚ ܗܕܐ موضوع، يعني تصور ܒܣ ܐܝܬܢ ܚܕ ܡܢܕܝ ܐܚܪܢܐ ܪܒܝܬܐ ܡܓܕ، ܐܚܢܝ ܓܪܓ ܡܕܟܪܚ ܠܗ. ܐܝܬܢ ܥܠܝܡ̈ܐ ܝܢ ܐܡܪܚ ܠܗ شباب ܓܘܪܐ ܝܠܗ ܘܦܬܚܐ ܝܠܗ ܒܬܘܢ̈ܐ ܚܕܬ̈ܐ ܒܠܟܐ. أكيد، ܠܐ، يعني ܒܓܕܝܕܐ ܘܠܕܐ ܝܠܗ، أستاذ. ܒܓܕܝܕܐ ܘܠܕܐ ܝܠܗ ܘܠܝܬ شعب خالص نهائيا. ܒܚܝܠܐ ܕܐܠܗܐ. أبد. يعني ܕܐܗܐ ܦܠܘܛܐ ܠܒܓܕܝܕܐ، ܠܐ ܟܐ ܚܙܐ ܕܘܣ ܕرجل. ܫܬܘܪ ܫܘܩܐ. ܐܢܐ ܡܢ ܕܟܐ ܫܬܪܢ ܫܘܩܐ ܩܫܢ ܥܩܕܐ شباب ܘܓܙܝܢܐ، يعني ܗܕܟ ܦܬܚ ܠܒܝ، يعني كمان لا زلنا بخير. ܒܣ يعني الخوف ܕܠܐ ܐܬܝ ܠܢ موجة ܐܚܪܬܐ ܬܘܣ، يعني مثلا ܕܐܗܐ قاعة، أحداث قاعة ܚܡܕܢܝ ܝܠܗ ܘܠܐ ܝܠܗ ܚܕ ܡܢܕܝ. ܠܝܬ ܗܘܐ، يعني أنا رأي شخصي، يعني يمكن أصحاب المأساة ܠܐ ܦܠܛܐ. ܦܠܛܐ ܐܚܪܢܐ ܕܠܝܬ علاقة موضوع. يعني ܕܟܡ يركبوا الموجة. ܪܒܝܬܐ ܐܚܪܢܐ، ܕܘܙܘܬܐ ܗܘ ܝܠܗ ܚܕ ܡܢܕܝ ܪܒܐ ܡܡܪܥܢܐ ܘܕܝܠܗ ܗܘܝܐ ܣܒܒ ܠܐ ܝܗܘܐ ܚܕ ܡܢܕܝ ܝܗܘܐ ܪܒܐ ܡܡܪܥܢܐ ܘܪܒܐ ܡܪܝܪܐ. ܚܕ ܡܢܕܝ ܪܒܐ ܐܝܟ ܕܐܡܪܚ ܚܕ أذية ܝܗܘܐ ܩܐ ܟܠܢ ܕܘܙܘܬܐ. ܐܝܢܐ ܐܢܐ ܩܛܪ̈ܐ، ܐܢܐ مشاكل ܐܡܪܚ ܠܗ ܓܘ ܟܠܗ ܐܬܪ̈ܘܬܐ موجود. حصل أكيد، يعني حريق أكيد، يعني بأي ܕܘܟܬܐ حاصل حريق. ܓܘ ܐܬܪ̈ܘܬܐ ܕܝܠܗ ܡܛܝܐ ܚܕ ܕܪܓܐ ܡܢ تطور ܘܐܢܐ ܟܐ ܗܘܐ ܡܢܕܝܢ̈ܐ ܡܬܡܣܟܝ ܒܐܪܥܐ. ܪܒܐ ܕܘܣܝܬ. يعني ܐܢܐ ܚܙܢ ملاحظة ܚܕ ܡܢܕܝ ܠܐ ܝܢܐ ܐܚܢܝ خصوصا ܣܘܪ̈ܝܐ ܕܐܝ منطقة، ܠܝܬ ܠܢ تمسك عميق ܒܐܪܥܢ. يعني ܐܪܥܐ، يعني ܟܘܝ ܡܐ ܕܥܒܕ ܠܗ داعش ܒܓܘܢ، ܠܐ ܒܣ ܒܓܘܢ ܥܒܕ ܠܗ ܒܟܠܗ ܗܓܡ. يعني ܐܢܐ، يعني بصراحة أول ما ܕܕܝܪܝ ܐܝܬ ܗܘܐ ܠܝ فكرة إنه هذا استهداف شخصي ܘܕܚܕܐ ܠܢ. ܒܣ ܐܝܓܗ ܕܕܝܪܢ ܘܟܕ ܐܢܐ ܟܡ ܕܘܡܢ موصل ܗܡ، يعني دائرتنا مرتبطة موصل، يمكن أسبوع، مرتين ثلاثة بأسبوع كنت تما مديرية، وتاتش ܡܚܘܬܢ ܡܫܠܡܢ̈ܐ. صدق ܐܢ ܗܡ ܐܘܕܝ ܒܘܫ ܚܝܠܐ ܡܐ ܕܡܐܘܕܝ ܠܢ. ܒܣ ܘܠܐ ܚܕ ܡܢܗ، يعني يمكن نسبة 1% ܠܐ ܬܪܟ ܠܗ ܐܪܥܗ. ܐܪܥܐ ܠܓܦܐ ܐܝܬ ܠܗ قيمة ܪܒܬܐ. ܠܐ ܟܕ ܐܚܢܝ ܩܝܩܠܐ ܟܡ ܡܕܚܚ. ܗܪ ܐܢ ܝܗܒܚ ܛܘܦܣܐ ܪܒܝܬܐ ܟܡܕܝܢܬܐ ܕܡܘܨܠ. مدينة موصل. ܒܠܟܐ ܕܣܘܪ̈ܝܐ ܩܕܡܝܬܐ ܓܘ ܕܝܗ ܝܗܘܐ ܪܒܐ ܪܒܐ ܐܕܝܘܡ ܝܘܡܐ ܒܠܟܐ ܕܚܕ، ܒܠܟܐ ܕܠܐ ܡܛܝܐ 10 ܒܬܘܢ̈ܐ ܕܝܠܗ ܓܘ ܚܕ ܡܢܕܝ، ܘܐܢܫ̈ܐ ܕܡܘܨܠ ܟܠܗ ܕܝܪܐ ܝܠܗ، ܝܥܢܝ ܐܡܪܚ ܠܗ بالعكس، أصلا ܐܢܐ ܟܡ ܫܓܥܝ ܠܢ ܟܕ ܡܩܕܟ ܦܨܚܝ ܡܕܩ ܕܐ ܫܬܘܪ مثلا ܠܫܘܩܐ. ܡܩܕܟ ܦܨܚܝ ܡܕܩ ܫܝܠܢ. ܥܘܡܪ̈ܢܢ ܐܕܝܘܡ ܝܘܡܐ ܡܘܕܟܪܢ ܥܘܡܪ̈ܢܢ ܐܢܐ ܟܚܡܝ، يعني، ܚܙܐ ܠܝ ܐܢܐ وضع ܡܒܕܠ 180 درجة ܩܠܒ ܠܗ وضع. يعني حتى ܕܐܟ ܚܙܝܢ ܐܢܐ ܣܘܪ̈ܝܐ ܦܝܫ ܠܝ ܠܩܝܡܐ حتى على مستوى التمثيل بالحكومة العراقية. يعني ܠܐ ܚܙܝܢ تهميش ܒܓܘܗ. يعني على عدد ܕܝܕܢ، يعني ܐܝ ܕܟܕ مثلا تمثيل ܟܗܘ على عدد المواطنين. يعني ܐܢ ܟܬܬ ܩܝܣܬ ܠܗ، ܟܐ ܚܫܩ ܠܗ ܒܘܫ ܚܝܠܐ ܡܢ استحقاقا ܟܘܝ. ܒܣ ܡܐ ܗܝ ܓܥܝܙ ܠܢ، مثلا، ܐܝ ܟܡ ܒܩܪܬ ܠܝ سؤال، ܡܐ محتاجة ܐܟܐ ܒܓܕܝܕܐ؟ ܐܚܢܝ ܐܝܟ ܒܓܕܝܕܐ، ܩܕ ܡܨܝܢ ܝܥܢܝ ܐܡܪܚ ܠܗ ܪܘܫܬܐ ܩܕ ܚܡܕܢܝܐ ܒܨܘܪܬܐ ܓܘܢܝܬܐ، بصورة عامة. ܝܥܢܝ، أبسط مثلا ܕܡܐ ܐܚܢܝ مثلا، كادر ܕܝܕܢ أول ما ܕܝܪܢ، ܟܠ ܣܘܪܝܝܐ ܝܗܘܐ. ܦܠܓܐ ܕكادر ܕܝܕܢ ܦܠܛ ܠܗ، ترك ܠܗ وظيفة ܘܦܠܛ ܠܗ. فاعتيادي ܐܝ ܬܡܐ ܟܡ ܥܒܕܬ. فيعني ܐܕܝ مشكلة ܪܒܬܐ ܝܠܗ. ܝܥܢܝ مثلا مصانع، فرص عمل محتاجة شباب ܐܟܐ ܕܠܐ ܐܡܪ ܗܐ، ܐܢܐ ܚܠܨ ܠܝ جامعة ܘܠܝܬ ܠܝ ܫܘܠܐ. ܘܠܐ ܩܡ ܥܝܢܝ ܠܝ ܘܠܐ ܩܡ. ܐܢܐ ܐܝܬ ܠܝ قناعة إنه ܐܘ ܓܗܐ ܠܐ ܚܙܢ. صدق، الفرصة لا تأتي. ܐܝܬ لازم بحثت عنها. ܐܝܬ ܕܪܩܕ ܠܐ ܘܗܝ ܟܝܘܐ ܒܕ ܐܬܝܐ ܠܘܟ فرصة. ܐܚܢܝ نوعا ما شباب ܕܝܕܢ ܝܠܦ دلال، دلع ܟܐܡܪܚ ܠܗ. حتى مواطن ܕܝܕܢ. فالمفروض ܐܝܬ ܕساعد، ܐܝܬ ܕجيل، تصدق، ܐܘ ܕܓܗܐ ܠܐ ܚܙܐ. ܠܐ ܘܗܝ ܟܝܘܐ ܒܕ ܐܬܝܐ ܠܘܟ فرصة ܗܠ ܠܓܒܐ. ܒܐܟܠܢ ܚܕ ܡܢܕܝ، ܝܥܢܝ مثلا مصانع تشغيلية، مؤسسات ܕتحصلي ܐܟܐ ܒܓܕܝܕܐ، ܕܬܝܗܒܝ فرص عمل حتى ܟܘܝ مهما ܕܬܗܘܐ عيشة بعراق ܠܝܬ ܡܚܘܬܐ، حتى بدول الخارج، صح ܚܙܬ مثلا ܢܝܚܐ، صح ܐܢܐ ܐܝܬ نظام ܒܘܫ ܛܡ نظام ܕܝܕܢ، ܘܐܢܐ متأكد ܐܝ مسألة وقت ܝܠܗ. ܩܛܪܐ ܕܚܒܝܪܐ ܐܚܢܝ ܒܝܗ، ܐܢܝ ܠܐ ܝܠܗ ܥܒܝܪܐ ܒܝܗ. أكيد، أكيد. ܝܥܢܝ هي ܟܠܗ مسألة وقت ܝܠܗ ܟܘܝ. ܝܥܢܝ ܒܠܟܐ ܚܕܟܡܐ ܐܬܪ̈ܘܬܐ ܝܢ ܥܒܪܝ ܗܘܘ ܒܕܐܢܐ ܦܠܫܐ ܗܝܟ ܒܬ ܗܘܐ ܗܘܐ. ܝܥܢܝ ܐܝ ܕܐܗܐ تصور مثلا، ܐܢ ܒܕܡܟ فترة ܕܣܩܛ ܠܗ حكومة العراقية ܩܕܡܝܬܐ ܒ2003. ܝܥܢܝ ܐܕܐ ܡܢܕܝ ܗܘܐ حصيلة مثلا ܒܐܡܪܝܟܐ. ܒܬ حاصل ܗܘܐ ܡܢܕܝܢ̈ܐ ܒܘܫ ܪܒܐ ܡܢ ܕحصل ܠܗ ܐܟܐ ܟܘܝ. أكيد ܝܥܢܝ ܐܢܝ ܐܢܫ̈ܐ ܪܝܗ قانوني، ܐܚܢܝ بالعكس ܪܝܢ ضميري ܝܠܗ. ܗܠܒܬ ܐܚܢܝ ܐܡܪܚ ܢܦܠ ܠܗ ܛܘܟܣܐ، ܝܥܢܝ ܢܦܠ ܠܗ نظام سابق. ܐܚܢܝ ܪܝܢ ضميرܢ ܝܠܗ، ܝܥܢܝ ما تبقى من الضمير ومن التعاليم والتربية ܕܝܠܦ ܠܢ. ܪܒܐ ܕܣ، ܐܚܢܝ ܒܣܒܪܐ ܝܘܚ ܘܒܗܝܒܝ ܝܘܚ ܗܡܫܐ ܩܕ ܗܘܚ ܢܛܪ̈ܢܐ ܠܡܕܝܢܬܢ، ܢܛܪ̈ܢܐ ܠܗܝܝܘܬܢ، ܡܪܕܘܬܢ، ܠܫܢܢ، ܐܝܟ ܡܘܕܟܪܚ ܘܣܢܝܩܐ ܝܘܚ ܕܘܙܘܬܐ، ܒܚܝܠܐ ܕܐܠܗܐ ܟܠ ܡܢܕܝ ܗܘܐ ܒܨܦܝܝ، ܒܘܫ ܛܒܐ، ܓܘ ܕܥܬܝܕ. ܕܥܪܚ ܪܒܝ ثابت، ܡܘܕܝ ܝܠܗ، ܐܡܪܚ ܠܗ ܐܓܪܬܘܟ، ܝܢ رسالة، ܩܐ ܥܠܝܡ̈ܐ ܕܐܗܐ ܐܘܣܬܩܐ؟ ܐܢܐ ܝܥܢܝ ܗܪ ܒܗܕܐ موضوع ܕܝܠܗ ܡܚܟܝܐ ܕܐ ܣܬ ܡܓܕܐ، ܝܥܢܝ ܘܠܡ ܗܘܐ ܠܝ ܚܝܠܝ، ܝܥܢܝ ܚܝܠܝ ܓܡ ܐܠܡܚ، ܝܥܢܝ ܐܢܐ ܐܝܬ ܠܝ جماعة، ܘܟܠܢ ܐܝܬ ܠܢ جماعة ܬܡܐ ܐܢ ܟܐ ܙܝܠ ܠܐܘܣܬܪܠܝܐ ܐܘ ܠܦܪܢܣܐ. ܚܫܒܢ، ܝܥܢܝ قضية هجرة ܐܚܢܝ ܕܝܘܚ ܓܡܥܢܚ ܡܢܗ ܠܐ ܝܠܗ، ܘܐܢܐ ܝܥܢܝ أضم صوتي ܕܐܟܝ ܕܟܐ ܐܡܪܝ ܩܠܗ. ܝܥܢܝ ܕܐܗܐ كوضع الحكومي عامة، ܝܥܢܝ ܠܝܬ ܐܢܝ ضغوط بحيث، ܝܥܢܝ صح ܐܝܬ ܐܢܫ̈ܐ ܠܝܦܢ ܡܛܐ وضع ܓܗܝܐ، لكن ܐܢ ܟܬܬ نسبة ܕܐܗܐ ܐܚܢܝ ܐܢܝ ܕܝܘܚ ܦܝܫܐ ܒܓܕܝܕܐ، ܟܠܗ إمكانيات، ܝܥܢܝ ܕܝܘܚ ܙܐ مثلا ܐܢܝ إمكانيات، ܐܢ ܟܘ سيارات، ܒܝܬܘܬܐ، ܕܝܠܬ ܠܒܝܬܐ، ܐܢܝ ܝܥܢܝ تغيير ܚܝܠܐ ܠܗ حصيلة. ܒܣ ܐܚܢܝ ܠܐ ܦܝܫ ܠܢ قناعة. ܐܢܫܐ ܕܠܝܬ ܠܗ قناعة ܕܥܝܫ ܒܕܘܟܐ، ܝܥܢܝ ܠܐ ܟܐ ܗܘܝ ܠܗ قناعة ܐܝܟܐ ܙܠܗ. ܐܢܫܐ ܕܠܝܬ ܠܗ قناعة ܕܪܐ مثلا 1000 ܕܝܢܪ ܒܓܝܒܗ، ܠܐ ܟܐ ܗܘܝ ܠܗ قناعة ܐܢ ܕܪܐ 100 ملايين ܒܓܝܒܗ. زين، فܐܚܢܝ ܐܕܝ قناعة ܝܠܗ ܫܒܩܬܢ، ܘܐܕܝ إصرار، ܐܢܐ، ܝܥܢܝ، ܐܢܐ ܟܐܡܪܢ، ܝܥܢܝ، دائما ܟܐܡܪܢ ܐܚܢܝ، ܐܢܐ بالنسبة لي شخصيا ܘܝܠ̈ܐ ܟܐ ܡܘܠܦܐ ܕܠܐ ܦܠܛܝ. أكيد، ܠܐ ܟܒܝܢܐ ܕܦܠܛܝ، لأنه ܦܠܛܬܢ ܠܐ ܟܡܕܦ ܠܢ ܡܢܕܝ. ܠܐ ܟܡܕܦ ܠܢ ܡܢܕܝ. ܐܢܐ ܠܝܬ مثلا ܐܘ ܣܬ ܡܓܕܐ، ܠܝܬ ܒܫܛܡܐ ܝܠܗ. ܠܝܬ ܒܫܛܡܐ ܝܠܗ. ܐܢ ܟܐ إمكانيات دراسية، ܐܢ ܟܐ إمكانيات فنية. ܟܢܐ ܟܠܗ ܡܛܝ الحمد لله. ܘܐܝܬ، ܝܥܢܝ، ܚܕܐ بصمة. فܐܚܢܝ أكيد، ܝܥܢܝ، ܟܡܝ ܕمستقبل ܕܝܠܢ. مستقبل ܕܝܠܢ، ܝܥܢܝ، ܠܐ ܝܠܗ ܦܝܣܐ حتى مستقبل ܕܝܠܢ ܒܫ. ܐܚܢܝ صح ܟܙܕܚ ܕܠܐ حاصل تغييرات، مثلا، شرق الأوسط ܗܕܟ ܝܠܗ، ܠܐ ܟܫܒܚܝܢ ܝܘܚ، لكن ܐܚܢܝ ܝܠܦ ܠܢ، أكيد. ܘمنطقتنا جزء من ܕܐܕܝ، ܠܐ ܐܚܢܝ ܐܢ ܓܡ ܥܠܡܝ، ܐܢܫ̈ܐ ܕܝܕܢ، ܕܝܢܐ بعراق، ܐܚܢܝ ܗܡ لازم ܬܗܘܐ جزء من ܕܐܕܐ ܐܠܢ ܕܝܬ. فܐܢܐ ܠܐ ܟ، ܝܥܢܝ ܠܐ ܟܡܫܓܥܢ ܐܢܝ ܐܕܐ انهزامية ܕܝܬ ܒܚܝܠܐ شباب. ܠܐ ܟܙܠܘܟ ܦܝܫܬ ܬܡܐ ܒܫܛܢܐ. ܐܚܘܢܝ ܟܝܕܥ ܝܢܐ فنان ܝܠܗ ܗܡ ܘمسرحي متمكن ܝܠܗ أكيد. ܗܡ ܟܐܬܐ ܠܐܟܐ نفس الرؤية ܕܝܕܝ ܐܝܬ ܠܗ ܟܐܡܪ أستراليا، ܐܚܢܝ ܫܘ ܡܢܕܝ ܐܢܐ مثلي ܬܡܐ. مثلي ܟܐܡܪ، ܝܥܢܝ ܡܝܬܐ ܝܠܗ ܬܡܐ. ܠܐ ܝܠܗ ܠܐ ܚܫܒܝܬܘܢ ܟܐܟܠܚ ܒܫܬܚ ܘܬܝܒܚ ܒܝܬܐ. ܠܐ ܝܠܗ ܗܕܐ هدف ܐܢܫ̈ܐ. ܠܝܬ ܠܢ ܐܢܫ̈ܐ ܬܗܘܐ وعي ܘܬܗܘܐ ܠܗ إصرار ܘܬܗܘܐ ܠܗ ܗܢܐ أكيد منطقتنا ܐܚܢܝ ܣܒ̈ܬܢ ܟܝܗ̈ܐ ܘܒܒܘ̈ܬܢ، فأكيد لازم ܐܚܢܝ على الأقل ܬܗܘܐ ܠܢ ܚܕܐ بصمة ܡܢܗ ܘܚܕ وفاء. ܕܓܕܠܗ، ܐܢ ܟܐ ܐܢܫ̈ܐ مدنيين ܐܘ ܐܢܫ̈ܐ ܕܥܕܬܐ ܡܕܘܚܝܗܝ، ܝܥܢܝ ܪ̈ܘܚܬܐ ܙܕܝܗ̈ܐ ܕܐܕܝ منطقة، ܘܚܝܠܢ ܐܢܫ̈ܐ، ܝܥܢܝ، ܚܫܒܢ ܗܘܐ ܐܝܬ ܗܘܐ ܠܗ تضحيات ܪܒܐ، زين، ܠܐ ܐܢܫ̈ܐ ܗܕܟ بسهولة. فأكيد ܕܐܪܥܬܐ لازم ܬܗܘܝܐ مستقبلا ܕܚܝܠܐ أجيال ܝܕܥܝ ܡܦܬܟܪܝ، لازم ܐܚܢܝ، ܝܥܢܝ، ܬܗܘܝ ܠܢ ܐܕܐ وعي ܡܠܦܚ ܕܝܠܢ، ܐܢܝ ܝܘܚ ܒخارج ܘܐܢܝ ܝܘܚ بداخل، ܝܥܢܝ، ܐܚܢܝ ܐܕܝ شخصيتي ܠܐ ܟܐ ܒܝܕ محقق نحو غير بلد. ܪܒܐ ܕܘܣ ܪܒܐ، ܐܚܢܝ ܐܡܪܚ ܚܕ ܡܢܕܝ، ܚܕ مثل، ܚܕ ܡܬܠܐ. ܐܡܪܚ ܟܠ ܟܐܦܐ ܒܫܘܦܐ ܕܓܢܗ ܗܘܐ ܝܩܘܪܐ. ܠܐ؟ ܝܥܢܝ ܟܠ ܟܐܦܐ، حجر، ܒܫܘܦܐ ܕܓܢܗ ܝܩܘܪܐ ܝܠܗ، ܒܫܩܠܬ ܠܗ ܡܬܬ ܠܗ ܚܕ ܕܘܟܐ ܐܚܪܬܐ ܠܐ ܗܘܐ ܝܩܘܪܐ. صح. ܠܐ. ܩܐ ܗܕܟ ܒܪܢܫܐ ܐܝܬ ܠܗ ܐܝܩܪܐ، ܐܝܬ ܠܗ احترام ܕܓܢܗ ܕܝܗ، ܓܘ ܐܬܪܐ ܕܝܗ. ܐܢ ܐܙܠ ܚܕ ܐܬܪܐ ܐܚܪܢܐ، ܐܢ ܟܡܐ ܕܒܪܝ ܘܒܢܘܢ̈ܐ ܕܝܗ ܘܢܘܓܗ ܗܪ ܦܐܫ ܫܡܐ ܕܝܬܢ، ܐܘܐ ܠܐ ܝܠܗ ܡܢ ܕܐܗܐ ܐܬܪܐ. ܐܝܬܢ ܐܬܪ̈ܘܬܐ ܒܠܟܐ ܕܡܢ ܓܘܢܐ، ܘܐܝܬܢ ܐܬܪ̈ܘܬܐ ܡܢ ܓܘܢܐ ܐܡܪܚ ܠܗ ܕܦܪܟܐ ܕܟܘܣܐ، ܠܐ؟ ܝܐܡܪܝ ܐܘܐ ܟܘܣܐ ܙܪܥܐ ܝܠܗ ܣܘܝܕܝܐ، ܐܝܢܐ ܟܘܣܐ ܟܘܡܐ ܠܐ ܝܠܗ ܣܘܝܕܝܐ، ܘܟܘ ܓܗܐ ܠܐ ܦܐܫ ܣܘܝܕܝܐ. أبد. ܩܐ ܗܕܟ. ܒܣ ܪܒܝ ܙܟܝ، ܝܥܢܝ، ܐܢܐ ܡܢܕܝ ܚܕܐ نقطة، ܐܚܢܢ ܓܝܠܚ ܬܘܚ ܣܘܪ̈ܝܐ مسيحية، مسيحية تضحية. ܠܐ ܝܠܗ مسيحية ܐܝܟ ܕܝܬ مبردة، ܣܡܚܢ ܒܪܩܘܒܠܗ، ܐܝܟ ܕܝܬ ܦܘܚ ܩܪܝܪܐ، ܐܝܟ ܕܝܬ ܦܘܚ ܫܪ. ܠܐ ܝܠܗ ܐܕܝ مسيحية. مسيحية لازم ܬܗܘܝ ܠܘܟ ܐܕܝ بصمة، ܐܢܐ ܕܡܕܚܢ ܕܐܚܢܢ، ܕܡܕܚܢ ܕܢܫܘܬܝ ܕܝܕܥ ܝܢܐ. ܠܐ مثلا ܕܫܒܩܝ ܚܝܠܝ ܒܒܘܬܐ ܘܐܡܬܐ ܣܒܐ ܐܟܐ ܘܟܪܩܝ ܝܠܘ ܕܫܒܩܝ ܒܒܘܬܐ بعذاب ܟܐ ܥܒܝܕܐ ܚܬܢܐ ܘܟܐ ܥܒܝܕܐ ܗܢ. ܗܕܐ منطق ܠܐ ܝܠܗ معقول. ܘܠܐ ܟܒܚܬ ܦܐܫ. ܝܥܢܝ ܒܐܢܫ̈ܐ ܕܝܕܥܢ ܐܢܐ ܐܕܝ رسالة ܝܠܗ، ܡܡܛܝܢ ܥܕ ܐܢܝ شباب، ܠܐ ܙܠܚܘ ܦܠܛܝܬܘܢ ܟܐ ܙܠܚܘ ܬܡܐ، ܠܐ ܝܬܒܫܬܘ ܬܡܐ، ضياع ܝܠܗ أكثر من 70%، 80%. ܐܢܝ ܕܟܢܓܚܝ قليل ܝܢܐ ܕܐܗܐ. وأكيد ذوبان ܝܠܗ، ܐܚܢܝ ܝܥܢܝ لازم حفظܚ ܠܗ ܗܕܐ ܡܢܕܝ، ܒܕܐ وعي ܘܒܕܐ ܗܢ أكيد. ܪܒܐ. ܒܟܪܝܘܬܐ، ܝܥܢܝ ܐܡܪܚ ܠܗ باختصار ܪܒܝܬܐ، ܐܬ ܡܘܕܝ ܝܠܗ ܐܓܪܬܟ ܩܐ ܥܠܝܡ̈ܐ ܘܩܐ ܐܢܫ̈ܐ ܕܐܢܐ ܫܘܦܢ̈ܐ؟ رسالة ܕܝܟ ܡܘܕܝ ܝܠܗ؟ ما هي رسالتك؟ رسالتي طبعا أكيد ܐܢܐ ܕܡܛܪܢ ܪܘܚܝ ܒܫܘܠܝ ܘܚܕܡܢ ܐܢܫ̈ܐ ܕܒܓܕܝܕܐ، وأكيد ܝܥܢܝ ܡܡܛܢ ܝܠܝ ܠܡܕܟ ܒܐ. وأكيد ܝܥܢܝ ܬܘܢ فخورة ܒܓܘܗ، وفخورة ܒܫܘܠܝ، وفخورة ܒبصمة ܕܬܪܟܢܐ. ܩܐ شباب ܕܒܓܕܝܕܐ ܡܘܕܝ ܐܡܪܬ ܠܗ؟ شباب ܕܒܓܕܝܕܐ، ܝܥܢܝ ܐܢܐ ܚܝܠ ܟܐ ܥܓܒܢ متمسكي ܐܟܐ. ܝܥܢܝ ܕܐܟܝ ܕܐܡܝܪܝ ܣܬܐ ܒܣ ܐܢܐ ܥܒܕ ܠܝ لقاءات ܬܦܩܝܬܐ ܡܢ شباب ܩܡ ܬܪܝ ܝܘܡܬ̈ܐ. ܝܥܢܝ 90% ܚܙܐ ܠܝ ܐܡܪܚ ܐܚܢܝ ܦܝܫܚ ܘܠܐ ܦܠܛܚ. ܐܢܝ ܕܝܢܐ ܐܟܐ يجوز ܕܦܝܫܝ ܐܘ ܝܥܢܝ ܙܝ ܝܥܢܝ ܒܠܟܐ ܕܚܕ يجوز 10 ܓܘ 100. ܝܥܢܝ أكيد، ܝܥܢܝ ܒܣ مثلا يجوز ܐܢ ܟܐ ܐܬܐ ܠܗ فرصة مثلا، ܐܚܘܢܐ ܚܟܡ ܚܒܝܪܐ، ܚܬܐ ܚܟܡ ܚܒܪܐ ܠܗ، ܝܥܢܝ ܐܢ حاصل تسهيلات ܒسفر، ܐܢ ܟܐ ܐܠ ܦܠܛܬ. لن يتردد. ممكن ܠܐ؟ أكيد. موضة ܝܠܗ ܗܡ ܦܝܫܬܐ ܡܐܟ موجة، ܐܚܢܝ ܟܐ ܐܡܪܚ ܠܗ ܗܕܟ. ܐܝܢ ܐܬܝܐ ܚܕܟܡܐ ܓܗ̈ܐ ܐܬܝܐ، ܝܥܢܝ ܟܐ ܐܡܪܚ ܠܗ موجة. حاصل. ܓܬܘܐ ܚܕܟܡܐ ܩܛܪ̈ܐ، ܚܕܟܡܐ ܡܢܕܝܢ̈ܐ، ܥܣܩܘܝܬ̈ܐ. حاصل ܐܟܐ ܡܐ ܐܝܬ ܗܕܐ فراغ، ܝܥܢܝ ܐܢܫܐ ܠܐ ܟܐ مستغل ܠܗ بإمكانياته. ܝܥܢܝ ܐܢܫܐ ܕܦܝܫ ܝܬܝܒܐ ܒܒܝܬܐ شباب ܓܕܝܓ. فما ܩܒܠܐ ܐܚܢܝ دولة بعد ܐܝܒܗ عدم استقرار. ܐܡܐ ܕحاصل ܐܚܢܝ ܓܡ ذكرن بوقت ܐܚ ܫܕܝ ܐܚܘܐ، ܝܥܢܝ بوقت مثلا ܕܝܗ حكم، ܕܐܗܐ حكومة صدام ܘܗܢܐ. ܐܚܢܝ ܟܐ ܐܚܘܐ ܙܥܘܪ̈ܐ بطلائع ܒܢܝ شغلات اللي هي فتوة ܘܠܐ ܟܕܢ ܡܐ ܐܝܬ ܗܘܐ، ܒܢܝ نشاطات، ܒܢܝ ܗܢܐ. ܝܥܢܝ ܠܐ ܫܥܝܪܢ بوقت. طفولة ܚܬܪܬܐ ܝܗܘܐ، ܫܕܝܬ ܗܘܐ حرب، ܫܕܝܬ ܗܘܐ ܗܢܐ، ܓܡ ܚܙܚ ܠܗ ܚܬܪܬܐ أكيد. ܘܝܥܢܝ ܠܐ ܓܡ ܡܦܬܟܪܚ ܗܘ ܡܢܕܝ خارج. صح ܐܝܬܠܢ، ܝܥܢܝ طموحات ܟܐ ܥܓܒ ܠܝ ܕܚܙܢ إيطاليا، ܟܐ ܥܓܒ ܠܝ ܕܚܙܢ فرنسا، ܟܐ ܥܓܒ ܠܝ. ثابت. لأن فكرة ܕܦܠܛܐ ܠܝܬ ܗܘܐ. فما ܟܐ حاصل، ܐܝܬ ܟܡܪܬ ܒܛܪܘܚܘܟ ܕܦܝܫܬ ܐܟܐ. مشكلة ܐܟܐ ܠܝܬ، ܝܥܢܝ ܠܝܬ شعور باستقرار، ܠܐ ܝܢܐ ܟܡܪܬ ܒܪܘܚܐ ܕܥܝܫܝ ܐܟܐ. ضايع ܝܠܗ بين فكرة ܕܦܠܛܐ وفكرة ܕܦܝܫܐ. ܝܥܢܝ ܐܚܢܝ ܚܝܠܐ ܕܡܪܝܐ ܛܠܒܚ، ܪܒܝ ثابت. ܝܥܢܝ مثلا ܟܡܝ ܗܪܘܙܝ ܐܟܐ ܡܘܕܟܪܐ ܪܒܝܬܐ ܡܓܕܐ، ܓܘ ܡܢ 2003 ܗܠ ܐܕܝܘܡ ܝܘܡܐ ܒܠܟܐ ܕܪܒܐ ܦܘܪܣܬܐ ܐܝܬܢ ܩܐ ܥܠܝܡ̈ܐ ܦܠܚܝ، ܒܣ ܪܒܐ ܓܗ̈ܐ ܚܙܚ ܒܠܟܐ ܥܠܝܡ̈ܐ ܠܐ ܡܚܝ ܓܢܗ ܠܦܘܠܚܢܐ، ܠܐ ܝܠܗ؟ ܩܐ ܛܘܦܣܐ، ܟܠ ܫܘܦܢ̈ܐ ܕܝܢܐ ܡܛܝܐ ܥܠܝܡ̈ܐ ܕܝܕܢ ܓܘ ܚܘܟܡܐ ܝܢ ܓܘ ܐܡܪܚ ܠܗ ܓܘ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܐܢ ܝܠܗ ܓܘ ܝܘܕܥܐ، ܐܢ ܝܠܗ ܓܘ ܬܪܒܝܬܐ، ܓܘ ܐܡܪܚ ܠܗ ܓܘ تربية، ܐܢ ܝܠܗ ܓܘ ܡܕܒܪܢܘܬܐ، إدارة، ܐܝܟ ܕܝܠܗ ܪܒܝܬܐ ܘܫܪܟܐ ܕܫܘܦܢ̈ܐ ܟܠܗ. ܠܐ ܝܠܗ ܐܬܝܐ ܡܐܟ ܕܐܡܝܪܗ ܪܒܝܬܐ ܩܡ ܚܕܟܡܐ، ܠܐ ܝܠܗ ܐܬܝܐ ܚܕ ܡܚܝܐ ܠܬܪܥܐ ܐܡܪܗ ܐܢܐ ܒܥܝܢܘܟ ܦܠܢ ܫܘܦܐ ܝܢ ܚܕ ܐܢܫܐ ܢܦܝܠܐ ܝܠܗ ܒܬܪܐ ܚܕܟܡܐ ܒܚܕܟܡܐ، ܣܒܒ ܐܚܢܝ ܐܬܪܢ ܥܒܝܪܐ ܝܠܗ ܓܘ ܚܕܟܡܐ مشاكل، ܚܕܟܡܐ ܩܛܪ̈ܐ. ܪܒܐ ܚܝܠܢܐ ܝܗܘܐ ܕܘܙܘܬܐ ܘܐܝܬܠܢ ܦܝܫܐ ܒܠܟܐ ܗܠ ܐܕܝܘܡ ܝܘܡܐ ܚܕܟܡܐ ܦܝܫܐ ܡܢ ܕܐܢܝ ܩܛܪ̈ܐ. ܐܝܢܐ ܐܕܝܘܡ ܝܘܡܐ ܒܠܟܐ ܚܐܪܘܬܐ، ܝܥܢܝ ܐܡܪܚ ܠܗ حرية، ܒܘܫ ܛܒܬܐ ܝܠܗ. ܗܠܒܬ ܡܘܪܢ ܥܕܢܬܐ ܕܘܙܘܬܐ ܪܒܐ ܒܣܝܡܐ ܥܡ ܡܘܕܠܐ، ܘܫܩܝܠ ܠܢ ܡܘܕܥܢܘܬ̈ܐ ܦܪ̈ܝܫܐ ܦܪ̈ܝܫܐ، ܕܪܫ ܠܢ ܒܘܬ ܪܒܐ ܡܢܕܝܢ̈ܐ ܒܘܬ ܡܠܘܐܐ ܕܒܓܕܝܕܐ. ܕܘܙܘܬܐ ܚܕ ܡܢܕܝ ܪܒܐ ܡܚܕܝܢܐ ܝܠܗ ܝܬܝܒܐ ܐܕܝܘܡ ܓܘ ܕܐܗܐ ܪܡܫܐ ܒܣܝܡܐ ܓܘ ܡܕܝܢܬܐ ܕܒܓܕܝܕܐ، ܒܠܟܐ ܐܢܐ ܓܗܐ ܩܕܡܝܬܐ ܝܠܗ ܦܪܨܘܦܐܝܬ ܕܝܢ ܬܝܒܐ ܗܕܟܐ ܬܦܩܬܐ، ܘܒܚܝܠܐ ܕܡܪܝܐ ܠܐ ܗܘܝ ܬܦܩܝܬ̈ܐ ܐܚܪ̈ܢܐ، 100 ܓܘ 100 ܝܥܢܝ. ܦܡܘܕܝ ܐܡܪܝܬܘܢ ܡܢܕܝ ܐܚܪܝܐ ܩܐ ܡܕܝܢܬܐ ܕܒܓܕܝܕܐ، ܪܒܝ ثابت؟ ܐܢܐ بالنسبة ܝܥܢܝ ܐܠܝ، ܚܫܒܢ، ܝܥܢܝ، ܐܝܬ ܡܢܕܝܢ̈ܐ أساسية ܕܐܗܐ ܕحاصل ܗܘܐ ܚܕ ܢܘܐ، ܝܥܢܝ، استقرار ܕوضع بعراق دائما ܗܕܐ تشنج ܒܬ حاصل، ܝܥܢܝ، ܡܢܕܝܢ̈ܐ ܕܚܫܒܢ ܕܦܝܫܝ، ܝܥܢܝ، ܕܦܐܫ جذب، ܠܐ ܕܦܐܫ ܗܕܐ ܡܢܕܝ ܕܝܠܗ موجود. فأكيد ܒܓܕܝܕܐ ܕܐܗܐ، ܝܥܢܝ، ܐܢ ܟܘ بشوارع ܕܝܕܗ ܘܐܢ ܟܘ بترتيب ܕܝܕܗ، ܒܢܐ ܕܝܕܗ، أكيد ܒܘܫ ܛܘܠܐ ܡܢ ܩܕܡܝܬܐ ܠܐ ܝܠܗ ܡܛܝܬܐ ܒܓܕܝܕܐ. ܐܚܢܝ ܣܢܝܩܐ ܚܕ ܢܘܐ، ܐܝܬ ܗܕܐ فراغ ܕܓܡܡܢܘܟ، ܐܝܬ شباب ܠܐ ܬܫܘܠܐ، ܘܐܘ ܟܠܗ مناطق ܕعراق. فܐܚܢܝ ܠܐ ܟܒܥܚ مثلا، ܕܐܡܪܢ ܐܢܐ ܒܓܕܝܕܐ ܕܐܗܐ يمكن 70، 75% موظفين ܝܢܐ. ܒعائلة ܕܐܝܬ ܬܪܝ ܬܠܬܐ ܟܫܩܠܝ رواتب ܐܪܒܥܐ. فأكيد ܐܢܝ، ܝܥܢܝ، ܡܐ ܕܡܢ ܕوظيفة ܒܠܟܐ ܐܝܬ ܫܘܠܢ̈ܐ ܐܚܪ̈ܢܐ. ܘܐܝܬ ܫܘܠܢ̈ܐ ܐܚܪ̈ܢܐ. ܐܚܢܝ ܐܕܝ فرصة ܠܐ ܚܫܒܢ ܦܝܫܐ ܒخارج ܬܘܬ موظف ܕܦܠܚܬ ܚܢܐ ܦܘܠܚܢܐ. ܠܐ ܟܫܘܚܝ ܚܕܟܡܐ ܦܝܫܐ ܝܬܝܒܐ ܗܠ فܐܚܢܝ ܐܝܬܠܢ ܐܕܝ فرصة ܐܢܝ، أكيد، أكيد. ܫܝܚܢܐ ܠܫܝܚܢܐ. أكيد. فܐܚܢܝ ܐܟܐ، ܝܥܢܝ، أتمنى إن شاء الله وضع البلد مستقر ܘܦܐܫ، أكيد ܒܬ حاصل هجرة عكسية. ܐܢܐ متوقع ܡܢ ܒܬܪ 10، 20 ܫܢ̈ܐ ܟܡܘܩܥܢ ܬحاصل ܡܢܕܝ ܒܫ بعراق ܐܢ ܟܘ مستقر بلد. ܘܐܢܝ ܚܫܒܢ ܐܝܬ ܗܕܟ توجه ܕاستقرار. ܝܥܢܝ، ܪܒܝ، ܐܬܢ ܚܕ ܒܘܩܪܐ ܒܠܟܐ ܕܚܫ ܗܘܐ ܠܢ ܒܠܝ ܒܩܪܢ ܒܕܝܪܢ. ܒܣ ܛܠܒܢ ܗܘܐ ܡܐܟ ܕܐܡܪܚ ܫܘܪ ܒܘܩܪܐ ܐܚܪܝܐ، ܐܝܢܐ ܒܕܝܪܢ ܚܕ ܒܘܩܪܐ. ܡܘ ܐܝܬ ܡܢܕܝܢ̈ܐ ܓܘ ܬܚܡܢܬܘܟ ܒܥܝܬ ܥܒܕܬ ܠܗ؟ ܐܝܬ ܡܢܕܝܢ̈ܐ ܓܘܪ̈ܐ ܒܠܟܐ ܓܘ ܬܚܡܢܬܘܟ، ܦܪܝܫܐܝܬ ܓܘ ܐܡܢܐ ܐܡܪܚ ܠܗ. ܐܝ، ܐܢܐ ܓܘ، ܝܥܢܝ، فنيا ܐܝܬ ܠܝ، ܝܥܢܝ، ܐܝܬܠܢ مشروع ܐܚܢܝ. ܐܢܐ ܟܝܢ مقدمة للمشاريع بصراحة. ܐܢ ܟܘ ܐܝܬ ܠܝ مشروع ܪܒܐ موصل إن شاء الله، ܐܢ ܟحاصل، ܟܝܠܗ، ܝܥܢܝ، طرح تحت محافظة ܘܟܝܠܗ ܙܝܠܐ، ܐܢ ܟܘ ميزانية، ܐܘ، ܝܥܢܝ، ܐܘ ܠܗ ܫܡܐ أكيد ܕحضارة ܕموصل، زائدا تاريخ ܕموصل، ܟܠ ܟܐ ܐܚܢܢ جزء ܕܥܒܕܚ ܚܕ نصب ضخم إن شاء الله ܒܬ ܗܘܐ. ܐܕܝ أمنيتي ܕܡܚܩܩܐ ܝܠܗ إن شاء الله، ونموذج مصغر، ܝܥܢܝ، ماكيت ܟܠ موجود بمشغل. فܐܕܝ أمنيتي ܕܡܚܩܩܢ ܚܝܠܐ. ܘܐܟܐ ܒܓܕܝܕܐ أيضا ܐܝܬܠܢ مشروع إن شاء الله، ܝܥܢܝ، ܐܡܢ ܟܝܬ ܦܪܐ أكيد ܐܚܢܝ ܦܠܚܚ ܠܗ ܡܢܕܝ جمالي، ܝܥܢܝ، ܟܡحافظ التراث وتاريخ ܕܣܘܪܝܬܘܬܐ ܐܟܐ. فܗܕܐ بالنسبة لي، بالنسبة للفن ܐܢܐ ܟܡعتبرܢ ܚܕ ܡܢܕܝ ܟܘܠ تاريخ ܕمنطقة وتاريخ، ܝܥܢܝ، ذوق ܕمنطقة. فأكيد ܐܕܝ ܝܠܗ أمنيتن، وإن شاء الله دائما ܒܬ ܚܙܚ ܗܕܟ ܡܢܕܝܢ̈ܐ، ܐܢ ܟحاصل وضع ܕاستقرار، ܒܬ ܚܙܚ ܗܕܟ ܡܢܕܝܢ̈ܐ ܠܐ ܝܢܐ رحوق. ܐܚܪܢܐ ܛܠܒܚ ܗܡܫܐ ܪܒܝ ثابت ܡܢܕܝ ܩܕܡܝܐ، ܓܘ ܦܘܠܚܢܘܟ ܐܢܬ ܟܦܪܨܘܦܐܝܬ ܗܘܝܬ ܡܢܬܝܢܐ ܗܡܫܐ ܒܚܝܠܐ ܕܐܠܗܐ ܘܚܙܚ ܫܘܠܢ̈ܐ ܘܦܘܠܚܢ̈ܐ ܘܩܝܡܝܬ̈ܐ ܒܘܫ ܫܦܝܪ̈ܐ، ܠܐ ܐܚܟܝ ܓܘ ܕܐܗܐ ܡܕܝܢܬܐ، ܓܘ ܕܐܗܐ ܪܘܣܬܩܐ ܕܝܠܗ ܐܢܬ ܚܝܐ ܓܘ ܪܘܣܬܩܐ ܕܚܡܕܢܝܐ، ܐܠܐ ܒܚܝܠܐ ܕܐܠܗܐ ܓܘ ܟܠܗ ܗܘܦܪܟܝܐ ܘܦܝܫܬ، ܝܥܢܝ ܦܐܫ ܫܡܘܟ ܒܠܟܐ ܓܘ ܟܠܗ ܫܘܦܢ̈ܐ ܐܚܪ̈ܢܐ. ܝܥܢܝ هذا طموحي ܝܠܗ، ܘܐܢܐ ܝܥܢܝ بالنسبة لي، ܝܥܢܝ بالنسبة للنخب الفنية ܕܝܢܐ موجودة بعراق، ܝܥܢܝ أنا ضمن النخب ܝܢܐ. ܐܢܬ 100 ܓܘ 100 ܪܒܝ، ܐܢܐ فأكيد، ܝܥܢܝ ܐܢܐ ܟܘ بغداد ضمن جمعية التشكيليين العراقيين أو النحاتين، ܝܥܢܝ ܐܝܬ ܠܝ ܚܕ تميز خاص ܘܗܕܟ ܡܦܬܚ ܗܠܒܬ 100 ܓܘ 100 ܪܒܝ، ܚܕ ܫܡܘܟ ܬܡܚ ܐܢܬ ܘܒܫܡܐ ܕܡܝܩܪܐ ܢܝܢܘܣ. أكيد، أكيد. ܘܗܕܐ ܟܐܬܐ ܡܢ جهة ܘأكيد مصدق، ܝܥܢܝ ܐܢܫܐ ܠܐ ܟܘ صادق من تجاه فكر ܕܝܕܗ ܠܐ ܟܐ ܒܕ محقق ܡܢܕܝ. ܗܠܒܬ إن شاء الله ܕܐܟ صادق. ܒܚܝܠܐ ܕܐܠܗܐ. ܪܒܝܬܐ ܐܘܦ ܐܢܬ ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ. ܛܠܒܚ ܩܬܟ ܡܢܬܝܬܐ ܗܡܫܐ. ܒܚܝܠܐ ܕܐܠܗܐ موفقية دائما ܓܘ ܟܠܗ ܫܘܠܢ̈ܐ ܕܦܠܚܝܬܘܢ ܠܗ، ܓܘ منصب ܕܝܟ، ܓܘ، ܗܠܒܬ ܒܚܝܠܐ ܕܐܠܗܐ ܚܙܚ ܠܟ ܓܘ مناصب ܒܘܫ ܥܠܝܐ، ܒܘܫ ܪܘܡܢܐ. إن شاء الله. ܘܚܙܚ ܠܟ ܚܕ ܫܡܐ ܓܘ ܡܕܝܢܬܐ ܕܒܓܕܝܕܐ ܒܚܝܠܐ ܕܐܠܗܐ، ܘܚܕܡܝܬܘܢ ܠܗ ܩܐ ܐܗܐ ܪܘܣܬܩܐ، ܝܢ ܐܡܪܚ ܠܗ ܐܗܐ قضاء. إن شاء الله. ܒܟܠ ܬܦܢܝ ܒܚܝܠܐ ܕܐܠܗܐ، ܘܗܘܝ ܐܢܫ̈ܐ ܗܡܫܐ، ܡܐܟ ܕܐܡܪܚ، ܐܣܝܪ̈ܐ ܒܐܗܐ ܐܪܥܐ، ܡܚܘܡܝܐ ܠܒܝܬܘܝܬ̈ܐ ܓܘ ܕܐܢܐ ܫܘܦܢ̈ܐ، ܘܒܢܝܐ ܠܐܢܐ ܒܢܝܢ̈ܐ ܐܝܟ ܕܝܗܘܐ ܩܕܡܝܬܐ ܐܢܫ̈ܐ، بالرغم من كل المعاناة، بالرغم من كل ܡܢܕܝ، ܐܝܢܐ ܦܝܫܐ ܝܠܗ ܝܬܝܒܐ ܘܒܢܝܐ ܝܠܗ ܘܗܠܒܬ ܗܡܫܐ ܟܐ ܙܪܥܝ ܗܘܘ ܐܪܥܬܐ ܘܟܐ أكيد، يعني، وقت ܡܓܝܪܐ ܘطموح ܕشباب ܡܒܘܕܠܗ، طموح ܕܐܢܫ̈ܐ ܡܒܘܕܠܗ. ܚܝܪܐ ܕܐܠܗܐ ܟܠ ܡܢܕܝ ܕܐܪ ܠܩܕܡܐ، ܗܠܒܬ ܪܒܐ ܒܣܝܡܐ ܗܘܝܬܘܢ. ܕܘܙܘܬܐ ܚܕ ܪܡܫܐ ܪܒܐ ܒܣܝܡܐ ܘܥܡܘܟܘܢ ܫܩܠ ܠܢ ܝܗܒܠܢ ܡܘܕܠܐ ܒܕܐܗܐ ܪܡܫܐ. ܒܚܝܠܐ ܕܐܠܗܐ ܗܘܝ ܠܢ ܬܦܩܝܬ̈ܐ ܐܚܪ̈ܢܐ، ܐܝܓܗ ܕܗܘܝ ܠܢ ܬܦܩܝܬ̈ܐ ܐܚܪ̈ܢܐ ܒܚܝܠܐ ܕܐܠܗܐ ܗܘܝ ܫܘܠܢܘܟܘܢ ܒܘܫ ܡܛܝܐ ܠܩܕܡܐ ܘܒܘܫ متطورة، ܩܕ ܡܬܢܚ ܒܣܐ، ܩܕ ܦܝܫܝ ܐܢܐ ܡܢܕܝܢ̈ܐ ܕܝܘܚ ܗܡܙܘܡܐ ܠܐܕܝܘܡ ܒܚܝܠܐ ܕܐܠܗܐ ܬܚܪܘܢܝܐ ܓܘ ܕܐܗܐ ܫܘܠܐ. ܗܠܒܬ ܐܢܐ ܕܘܙܘܬܐ ܪܒܐ ܒܚܕܝܐ ܝܘܢ ܕܝܘܚ ܬܦܩܐ ܥܡܘܟܘܢ، ܡܢ ܣܒܒ ܐܝܟ ܡܘܕܟܪ ܗܘܐ ܠܢ ܩܕܡ ܚܕܟܡܐ، ܐܢܐ ܓܗܐ ܩܕܡܝܬܐ ܬܘܢ ܓܘ ܕܐܗܐ ܡܕܝܢܬܐ ܘܐܬܐ ܐܗܐ ܬܦܩܬܐ، ܘܗܠܒܬ ܒܚܝܠܐ ܕܐܠܗܐ ܠܐ ܗܘܝܐ ܓܗܐ ܐܚܪܝܬܐ. ܗܘܝ ܠܢ ܬܦܩܝܬ̈ܐ ܐܚܪ̈ܢܐ، ܘܗܘܝ ܠܢ ܦܪ̈ܨܘܦܐ ܐܚܪ̈ܢܐ، ܩܕ ܡܬܢܝ ܠܢ ܒܘܬ ܫܘܠܢ̈ܐ ܦܪ̈ܝܫܐ ܦܪ̈ܝܫܐ، ܐܢ ܝܠܗ ܬܘܕܝܬܢܝ̈ܐ، دينية، ܐܢ ܝܠܗ ܬܪܒܝܬܢܝ̈ܐ، ܐܢ ܝܠܗ ܐܡܢܝ̈ܐ. ܐܚܢܢ ܐܡܢܐ ܒܣ ܗܘܡܙܡ ܠܢ ܒܘܬ ܓܠܘܦܘܬܐ، ܐܡܪܚ ܠܗ ܒܘܬ نحت. ܐܢ ܝܠܗ ܒܘܬ رسم، ܐܢ ܝܠܗ ܒܘܬ شعر، ܐܢ ܝܠܗ ܒܘܬ أدب، ܘܪܒܐ ܡܢܕܝܢ̈ܐ، ܪܒܐ. أيضا ܒܓܕܝܕܐ، يعني، ܐܝܬܠܗ ܚܕ، يعني، مجموعة أكيد، يعني، ܐܗܐ ܝܠܗ حاضنة الثقافة السريانية في نفس الوقت. ܐܝܬܠܢ ܐܢܫ̈ܐ ܡܘܠܦܢ̈ܐ، ܐܝܬܠܢ ܐܢܫ̈ܐ أكيد ܡܛܝ لدرجة، ܐܢܝ ܝܢܐ في مجال الشعر، ܐܢܝ في مجال الثقافي، يعني مجال ܕأرشيف وتاريخ ܒܓܕܝܕܐ، ܐܝܬܠܢ ܐܢ ܟܘ ܡܢ كهنة ܘܐܢ ܟܘ ܡܢ أيضا علمانيين، ܐܝܬ ܗܘܐ ܠܗ دور ܪܒܐ ܒܡܛܘܝܐ ܕܚܝܠܐ أفكار، يعني، ܕܫܒܘܩ ܠܢ ܒܓܕܝܕܐ ܬܘܝܐ ܒܕܐ ܘܗܟ أكيد من خلال ܕܐܢܝ مهرجانات، من خلال ܟܠ فعاليات ܕܟܘܕ. ܒܣܝܡܐ ܪܒܐ ܬܪܘܢܬܘܟܘܢ، ܗܠܒܬ ܚܕܐ ܓܗܐ ܐܚܪܬܐ ܘܠܓܗܐ ܐܚܪܬܐ، ܗܠ ܐܟܐ ܗܠܒܬ ܥܕܢܐ ܚܕܟܡܐ ܝܠܗ ܩܬܢ ܩܕ ܚܬܡܚ ܠܗ ܚܘܪܙܢ، ܚܬܡܚ ܠܗ ܐܗܐ ܚܠܩܬܢ. ܐܝܢܐ ܒܚܝܠܐ ܕܡܪܝܐ ܡܐܟ ܡܘܕܟܪܢ ܩܡ ܚܕܟܡܐ، ܒܚܝܠܐ ܕܐܠܗܐ ܒܗܘܝܢ ܬܦܩܝܬ̈ܐ ܐܚܪ̈ܢܐ ܥܡܘܟܘܢ، ܥܡ ܟܠ ܒܢܘܢ̈ܐ ܕܐܗܐ ܡܕܝܢܬܐ ܒܚܝܠܐ ܕܐܠܗܐ. ܗܠܒܬ ܚܙܝܢ̈ܐ ܡܝܩܪ̈ܐ، ܗܠ ܐܟܐ ܡܛܝܐ ܝܘܚ ܠܚܬܡܬܐ ܕܐܗܐ ܚܠܩܬܐ، ܐܝ ܕܝܗܘܐ ܚܠܩܬܐ ܕܝܠܢܝܬܐ ܓܘ ܪܘܣܬܩܐ ܕܚܡܕܢܝܐ، ܕܣܘܩܒܠ ܠܢ ܚܕܟܡܐ ܐܪ̈ܚܐ ܚܒܝܒ̈ܐ ܡܢ ܕܐܗܐ ܪܘܣܬܩܐ ܘܦܪܝܫܐܝܬ ܡܢ ܡܕܝܢܬܐ ܕܐܡܪܚ ܠܗ ܕܒܓܕܝܕܐ ܚܒܝܒܬܐ، ܐܝ ܕܝܗܘܐ ܡܕܒܪܢܬܐ ܪܒܝܬܐ ܡܓܝܕܐ ܡܪܙܝܢܐ، ܡܕܒܪܢܬܐ ܕܡܝ̈ܐ ܗܠܒܬ ܕܚܡܕܢܝܐ، ܥܡ ܪܒܝ ثابت ܐܘ ܕܝܠܗ ܚܕ ܐܡܢܐ ܘܓܠܘܦܐ ܐܡܪܚ ܠܗ ܝܢ نحات. ܗܠ ܐܟܐ ܡܛܝܐ ܝܘܚ ܠܚܬܡܬܐ ܕܐܗܐ ܚܠܩܬܢ، ܚܙܚ ܠܘܟܘܢ ܚܠܩܝܬ̈ܐ ܐܚܪ̈ܢܐ ܒܚܝܠܐ ܕܐܠܗܐ، ܦܘܫܘܢ ܒܫܝܢܐ.